ܟܒܥܝܢܐ ܕܐܘ ܡܢܝܘܢܐ ܕܐܡܐ ܐܠܦܘܢ̈ܐ ܕܙܘܝܕ ܒܝ ܡܕܪܫܬܐ ܘܠܐ ܐܘ ܬܢܚܝܬܐ ܕܝ ܡܕܬܐ. استقبال تضامني للاجئين في السويد. ܟܒܥܝܢܐ ܣܘܕܪܬܠܝܐ ܕܗܘܝܐ ܛܘܡܐ ܘܟܐ ܠܟܠ ܢܫ̈ܐ. Ett bättre Södertälje för alla. أعطي صوتك للسوسيال-ديمقراط 14/9. ܫܠܡܐ، ܐܝܫܡܝ ܣܬܦܢ ܠܘܒܢ ܝܘ. ܫܠܡܐ، ܐܝܫܡܝ ܐܒܪܗܝܡ ܒܝܠܢ ܝܘ. Den 14 september går Sverige till val. Och för oss socialdemokrater är det viktigt att vårt land Sverige är ett sådant där alla har arbete, där barnen får gå i skolan och få bra kunskaper och där vi har en välfärd som är tillgänglig för alla. Men självfallet är det så att det är mycket som händer utanför Sveriges gränser och som angår oss och där vi socialdemokrater är engagerade. En sån sak är självfallet det som händer nu i norra Irak, i Syrien, i Mellanöstern. Och där vi är besjälade av att stoppa den islamiska staten och vi måste göra det för att få stopp på mördandet, tortyren och våldtäkterna. 14 ܒܝܪܚܐ ܕ9 ܟܬܓܘܒܐ ܒܝ ܕܘܠܬܐ. ܐܚܢܐ ܟܘܕ ܥܡܐ ܟܬܠܢ ܥܝܢܝ ܚܩ ܟܘܕ ܟܠ ܢܫ̈ܐ. ܟܠܙܡ ܡܣܬܥܡܠܝܢܐ ܐܘ ܩܘܠܝܕܢ ܓܒܢ ܡܫܚܠܦܝܢܐ ܐܝ ܚܟܘܡܐ ܕܝ ܕܘܠܐ ܘܕܒܕܝܢܐ ܡܥܡܪܝܢܐ ܐܝ ܕܘܠܬܐ ܢܩܐ ܚܪܬܐ. ܠܐ ܦܝܫܬܘ ܒܘ ܒܝܬܐ، ܙܘܟܘ ܗܘܘ ܩܘܠܬܟܘ ܘܗܘܘ ܠܗ ܠܣܘܣܝܠ ܕܝܡܘܩܪܛ. ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܟܡܝܢܢܟܘ ܠܬܚܪܙܬܐ ܕܬܪܬܝ ܕܟܬܝܐ ܒܝ ܫܫܠܬܐ ܕܬܚܪܙܬܐ ܕܡܫܪܐ ܠܢ ܐܦܐ ܥܠ ܓܘܒܘܝܐ، ܐܝ ܨܒܘܬܐ ܕܓܘܒܘܝܐ ܓܘܢܝܐ ܕܟܕܘܢ 14 ܒܝܪܚܢܐ ܕܟܬܢܐܐ ܒܗ ܒܘ ܐܬܪܐ ܕܣܘܝܕ. ܐܗܐ ܓܘܒܘܝܢܐ ܟܡܝܣܡܝ ܒܕܪܓܐ ܡܫܚܠܦܐ، ܠܐ ܟܪܚܘܬܐ ܟܡܝܣܡܝ، ܘܟܝܬܘ ܐܘܪܓܢܐ ܚܪܢܐ ܕܟܡܝܠܗ ܠܢܕܣܬܝܢܓ ܕܟܬܝܐ ܐܝ ܡܫܬܐܠܢܘܬܐ ܕܫܘܠܐ ܕܟܐܒܐ ܒܟܠ ܦܢܝܬܐ ܠܪܘܚܐ ܒܘ ܣܘܝܕ ܘܕܪܓܐ ܥܠܝܐ ܕܟܠܗ ܓܕܘܐ ܐܘ ܓܘܒܘܝܐ ܕܘ ܦܪܠܡܢܬܐ ܕܣܘܝܕ، ܐܩܘ ܝܘܡܐ ܕܓܡܝܢܩܢ ܕܡܝܓܒܢ ܒܘ ܝܘܡܐ ܡܓܒܐ ܡܫܚܠܦܐ. ܐܕܝܘܡ ܟܝܬ ܥܡܝ ܒܘ ܣܬܘܕܝܘ ܩܘܝܘܡܐ ܕܟܬܝܐ ܝܕܝܥܘ ܐܠܟܘ، ܡܝܩܪܘ ܝܠܡܙ ܟܪܝܡܘ، ܡܘܓܒܐ ܕܣܘܣܝܠ ܕܝܡܘܩܪܛ ܗܪܟܐ ܒܘ ܣܘܝܕ. ܒܫܝܢܐ ܝܠܡܙ. ܓܡܫܐܠܝܢܐ ܠܘܟ ܟܡܐ ܫܘܠܐ ܥܠ ܐܘ ܦܘܠܚܢܝܕܘܟ ܐܘ ܦܘܠܝܛܝܩܝ. ܒܣ ܡܝܩܡ ܕܥܒܪܝܢܐ ܠܘ ܚܩܠܐ ܕܘ ܦܘܠܝܛܝܩܘܒܢܐ ܕܡܫܐܠܢܐ ܠܘܟ، ܐܢܐ ܐܘܡܕܐ ܕܟܘܬܠ ܒܠܝ ܝܠܡܙ ܟܪܝܡܘ، ܗܫܝܐ ܥܠܝܡܐ. ܗܫܝܐ ܥܠܝܡܐ، ܢܘ؟ ܝܐ، أكيد. ܫܩܠܐ ܒܝܫܢܝ ܟܝܬ ܒܩܡܘܬܘܟ ܬܪܝܨܐ. ܒܣ ܟܘܬܠ ܒܘܫ ܒܥܘܡܪܐ ܢܥܝܡܐ، ܒܠܟܐ 16، 17، ܒ18، ܒܚܕܘܕܢܐ ܟܬܘܝܬ ܒܘ ܚܘܕܪܐ ܐܬܘܪܝܐ ܕܣܘܕܪܬܠܝܐ، ܒܘ ܚܘܝܕܐ ܐܬܘܪܝܐ، ܡܥܘܢܬ ܗܘܐ ܒܡܓܪܬܐ ܕܚܘܝܕܐ. ܒܬܪ ܡܢܐ ܙܒܢܐ ܠܐ ܚܙܐ ܠܝ ܠܘܟ. ܡܘܚܐ ܟܘܒܥܢ ܕܘܕܥܢܐ، ܐܝ ܕܪܒܐ ܚܠܝܩ ܐܝܢܬܪܣ ܠܪܗܓܐ ܠܘ ܦܘܠܚܢܐ ܦܘܠܝܛܝܩܝ ܓܒܘܟ ܐܝܡܐ ܘܐܝ ܕܪܒܐ ܩܝ ܐܒܝܥܬ ܥܒܪܬ ܠܝ ܦܘܠܝܛܝܩܐ؟ ܡܝܩܡ ܟܠ ܡܢܕܝ ܟܡܢܐ ܬܘܕܝ ܓܠܒܐ ܗܘܟܘ ܦܘܪܣܐ ܗܘܟܐ ܠܫܢ ܡܚܟܝܢܐ ܥܠ ܓܘܒܘܝܐ، ܥܠ ܐܘ ܥܡܝܕܢ، ܩܝ ܡܝ ܗܕܘܝܐ ܐܟܬܝܒ ܒܝ ܣܝܣܬ. ܝܠܡܙ ܟܪܝܡܘ ܗܘܝ ܠܝ ܗܪܟܐ 36 ܫܢ̈ܐ ܒܣܘܝܕ، ܗܘܝܢܘ ܡܕܝܬ، ܒܣ ܒܬܪ ܡܡܣܝܠ ܗܘܝ ܬܘܪܟܝܐ، ܒܘ ܐܬܪܐ ܒܝܬ ܢܗܪܝܢ، ܘܓܠܒܐ ܡܘ ܥܡܝܕܢ ܡܗܙܡ ܠܝ، ܐܢ ܣܝ ܗܡܢܝ ܗܘܝܢܐ، ܡܗܙܡ ܠܢ ܬܡܐ ܐܬܝܢܐ ܠܫܢ ܐܝ ܕܝܡܘܩܪܛܝܘܬܐ ܠܣܘܝܕ. ܗܘܝ ܠܝ ܗܪܟܐ 36 ܫܢ̈ܐ، ܘܐܬܝܢܐ ܗܪܟܐ ܒܩܡܝܬܐ ܥܒܢܐ ܠܝ ܡܕܪܫܬܐ، ܡܬܡ ܠܝ ܐܘܢܝܒܪܣܝܬܝܬ، ܥܒܕ ܠܝ ܣܘܣܝܘܢܘܡ، ܘܣܘܣܝܘܢܘܡ ܝܘ ܒܘ ܫܘܠܝܕܝ. ܒܣ ܗܘܝ ܠܝ 16 ܫܢ̈ܐ ܥܒܢܐ ܠܘ ܦܪܠܡܢܬܐ ܕܣܘܝܕ. ܝܥܢܝ ܐܪܒܥܐ ܦܪܝܘܕܬ ܗܘܝ ܠܝ، ܐܘ ܕܓܕܘܝܐ ܕܚܡܫܐ، ܐܝܢܐ ܩܕ ܥܡܐ ܓܡܢܩܝ ܡܪܓܢ. ܟܠ ܦܪܝܘܕ ܡܢܝ، ܟܠ ܙܒܢܐ ܕܟܡܬ 4 ܫܢ̈ܐ. 4 ܫܢ̈ܐ، ܝܥܢܝ 4 ܫܢ̈ܐ ܟܘ ܐܪܒܥܐ. ܘܐܬܐ ܕܚܡܫܐ، ܐܘ ܕܓܕܘܝܐ ܕܚܡܫܐ. ܒܬܪ ܝܘܡܐ ܕܫܒܐ، ܐܝܕܐ ܥܒܪܝܢܐ، ܐܝܕܐ ܥܡܐ ܡܩܒܠܐ، ܓܕܘܝܐ ܕܚܡܫܐ، ܥܒܪܝܢܐ ܠܘ ܦܪܠܡܢܬܐ ܕܣܘܝܕ. ܚܕܡ ܠܘܟ ܦܗܡܝ، ܐܝܢܐ ܩܕ ܐܬܝܢܐ ܗܪܟܐ ܢܥܝܡܐ، ܐܝܢܐ ܩܕ ܬܘܪܟܝܐ ܕܝ ܟܝܣܘ، ܚܬܐ ܬܘܪܟܝܐ ܒܣ ܡܫܓܠܢܐ ܣܘܪܝܘ ܣܬܝܠ ܟܕܥܢܘ، ܣܘܪܝܘ ܒܣܘܝܕ ܝܠܦܢܘ ܠܗ. مع الأسف، ܒܣ ܛܘܝܐ ܝܠܦܬ. ܬܘܕܝ. ܡܕܝܬ، ܠܦܝܫ ܡܕܝܢܬܐ ܩܝܣܢܐ، ܒܠܥܙ ܘܝܢܐ، ܒܐܣܛܢܒܘܠ ܘܝܢܐ، ܡܘܚܐ ܒܣ ܬܘܪܟܝ ܟܡܫܓܠܝܢܐ، مع الأسف. ܒܣ ܗܪܟܐ ܡܐ إمكانيات ܗܪܟܐ ܟܬܘ ܒܕܚܘܕܪܐ ܓܘ ܕܘܦܠܚܘܢܐ ܓܪܦܢܐ 20، ܟܬ ܫܘܦܘܪ ܒܘ ܐܣܬܐ طبعا ܒܘ ܠܫܘܢܝܕܝ. ܐܘܠ ܕܐܬܝܢܘ ܥܒܕ ܠܝ ܚܕ ܡܠܘܟܐ 16 ܫܢ̈ܐ، 15 ܫܢ̈ܐ ܥܒܕ ܠܝ ܒܚܘܝܕܘ، ܒܘ ܬܘܪܟܝ ܓܠܒܐ ܟܬܒ ܠܝ، ܗܘܝܢܐ ܐܟܬܝܒ ܒܘ ܚܘܕܪܘܝܫ ܒܘܟܝܪ ܟܝܢܐ ܩܐ ܢܘܫܒܘܪ ܘܝܢܐ ܩܐ. ܢܘܫܒܘܪ، ܐܠܒܝ، ܢܘܫܒܘܪ ܬܐ ܐܟܬܝܒ ܓܠܒܐ، ܒܬܪ ܥܒܪܢܘ ܪܕܟܣܝܘܢ ܚܘܝܕܘ، ܐܘܚܐ ܥܠܝܡܘ ܢܥܝܡܘ ܣܝܡ ܠܝ interview، reportage ܣܝܡ ܠܝ ܓܠܒܐ ܥܡ ܥܠܝܡܘܬܘ، ܒܬܪ ܟܬܒ ܠܝ ܒܘ ܣܘܝܕܝ ܓܠܒܐ ܚܘܝܕܘ، ܒܬܪ ܥܒܪܢܘ ܠܘ ܚܘܕܪܘ، ܥܒܪܢܘ ܠܗܝ ܕܘ ܚܘܕܪܘ، ܥܒܪܢܘ ܓܠܒܐ ܐܟܬܝܒ، ܝܥܢܝ، ܡܙܒܢܘ. ܒܬܪ ܢܩܝܠܢ ܣܘܪܝܬܠܝܐ، ܣܘܪܝܬܠܝܐ ܗܘܝܢܘ. ܐܝܡܐ ܒܕܐ ܠܗ ܐܘ ܦܠܚܘܢܝܕܘܟ ܕܡܝܢܐ، ܕܓܘܪܫܝܢܐ ܚܬܘܬܘ ܥܠ ܬܡܐ، ܐܝܡܐ ܒܕܐ ܠܗ ܐܘ ܦܠܚܘܢܝܕܘܟ، ܝܥܢܝ interest ܚܕܝ ܥܕܐ ܓܒܘܟ ܠܘ ܦܠܚܘܢܘ، ܠܝ ܦܘܠܝܛܝܩܐ ܕܡܝܢܐ. ܓܬܢ ܬܡܐ، ܒܬܪ ܢܩܝܠܢ ܣܘܪܝܬܠܝܐ ܗܘܝܢܘ ܡܕܒܪܢܘ ܕܘ ܚܘܕܪܘ ܣܘܪܝܬܠܝܐ 10 ܫܢ̈ܐ تقريبا. ܐܝܢܐ ܫܢܬܐ؟ 98 ܢܩܝܠܢ ܠܪܟܐ. 98. ܒܣ ܗܘܠ 2003 ܟܡܢ تقريبا، ܝܥܢܝ 10 ܫܢ̈ܐ تقريبا ܗܘܝܢܘ ܡܕܒܪܢܘ ܕܘ ܚܘܕܪܘ ܣܘܪܝܬܠܝܐ، ܟܬܝܘ ܐܘ ܚܘܕܪܐ ܒܘ ܕܐܘܪܘܦܐ. ܥܒܪܢܘ ܠܗܝ ܕܘ ܚܘܝܕܘ ܣܬܐ. ܒܣ ܐܘ ܙܒܢܢܐ ܗܘܝܢܘ ܓܠܒܐ ܐܟܬܝܒ ܒܥܠܝܡܘܬܘ ܣܬܐ. ܡܝܩܡ ܥܒܪܢܘ ܠܘ ܚܘܕܪܘ ܐܘܬܪ ܣܘܪܝܬܠܝܐ، ܐܘܢܘ ܟܡܐ ܥܠܝܡ̈ܐ ܐܚܪ̈ܢܐ ܡܐܣܣ ܠܢ ܐܘܦ ܟܬܝܘ ܥܕܘ، ܐܝܢܐ ܚܘܝܕܘ ܐܘܬܪ ܕܥܠܝܡܘܬܘ، ܐܚܢܢ ܡܐܣܣ ܠܢ، ܐܘܢܘ ܐܘܙܝܟܝ ܒܝܣܘ ܟܝܢܢ ܘܪܠܝ ܡܐܣܣ ܠܢ ܐܘ ܚܘܝܕܘ، ܟܬܘ ܟܡܐ ܬܡܢ ܟܡܐ ܥܠܝܡ̈ܐ ܐܚܪ̈ܢܐ ܥܡܝܢܐ، ܒܣ ܐܢܐ ܥܡܕ ܠܢ initiative ܡܐܣܣ ܐܘܝܟܘ ܝܢܐ ܩܝ، Assyriska Ungdomskomiteen ܘܐ ܐܫܡܐ ܝܢܐ ܩܝܘ، ܒܬܪ ܐܘ ܕܐܘܝ ܐܘܦ. ܥܒܕ ܠܝ ܓܠܒܐ ܒܚܘܕܪܐ، ܟܬ ܠܝ ܪܓܫܘ ܡܬܘܢܘܝܘ ܠܫܢܘ ܥܡܝܕܝ، ܒܣ ܒܬܪ ܚܕ ܚܘܙܐ، ܝܥܢܝ، ܠܫܢ ܚܕ ܡܘܬܐ ܙܬܪ ܟܠܘܙܡ ܚܕ ܥܒܪ ܒܝܢ ܣܘܝܕܝܐ، ܚܕ ܟܠܘܙܡ ܥܒܪ ܒܦܪܬܝܐ ܕܣܘܝܕܝܐ. ܠܫܢ ܩܘܕܘ ܙܬܪ ܡܘܬܐ ܦܘܬܘ ܐܬܪܐ ܙܬܪ. ܟܘܬܐ ܒܘܠܝ ܡܝܩܡ ܟܘ ܡܕܐ ܐܠܘ ܥܡܝܕܢ، ܣܘܪܝܐ، ܬܘܪܟܝܐ، ܒܘ ܐܬܪܘ ܒܝܬ ܢܗܪܝܢ، ܩܡ ܩܬܠܢܘ شخصات، ܩܡ ܣܘܢ ܓܠܒܐ ܕܠܡܝܬ، ܡܠܬܝܡܝܢܘ ܓܘ ܕܐ ܚܘܕܪܐ ܒܠܟܐ 5000 شخصات ܡܠܚܝܢܘ ܠܘ ܩܘܢܣܘܠܘܣ ܬܘܪܟܝܐ ܕܡܝܢܐ. ܠܐ، ܦܪܘܬܣܬܘ ܣܝܡܝܢܘ، ܦܢܟܪܬܬ ܒܝܕܝܢܐ ܘܥܡܘ ܓܠܒܐ، ܒܣ ܟܣܝܢܐ ܐܓܪܬܘ ܠܫܢ ܕܘܬܢ ܡܝܕܝ ܡܝܕܝܢܐ، ܬܘܢܫ ܠܟ ܡܕ ܡܝܕܝܢܐ ܣܬܐ. ܠܟ ܡܝܕܝ ܡܝܕܝܢܐ ܣܬܐ، ܕܥܪܝܢܐ ܦܝܣ ܦܝܣ. ܡܢܕܘ ܡܠܚ ܠܢ، ܣܝܡܝܢܐ ܡܝܕܝ. ܐܘܕܘ ܒܬܪ ܥܒܪܝܢܐ ܕܝ سياسة، ܐܘܕܘ ܦܐܫ ܬܠܦܝܢܐ ܠܢ، ܟܦܬܝ ܐܬܪܐ ܓܙܢ ܓܝܬܝܢܐ ܡܣܝܡܝܢܐ ܐܓܪܬܘ ܣܝܡܝܢܐ ܟܪܝܬܝܟ ܣܬܐ. ܝܥܢܝ ܗܝ ܢܩܠܘ ܒܪ ܠܝ سياسة. ܝܥܢܝ ܗܪܟܐ ܟܘ ܡܚܘܝܘ ܦܪܫܘܢܘ ܒܝܢ ܡܚܕ ܕܙܐ ܕܡܘܝܕܐ ܣܘܪܝܐ ܥܡܝ ܚܘܬ ܦܪܨܘܦܘ ܐܘ ܚܘܬ group ܕܥܡܘ، ܐܘ ܚܕ ܩܘܝܘܡܘ ܕܟܬܝܘ ܡܝ ܦܪܠܡܢܬ، ܗܪܟܐ ܟܘ ܡܚܘܝܘ ܦܪܫܘܢܘ. ܡܘܚܐ ܐ ܩܘܝܘܡܢܝ ܐ سياسة ܟܬܠܢ ܐܚܢܢ ܕܡܝܢܐ ܡܘܚܐ، ܦܬܟܪ ܠܝ ܓܠܒܐ ܡܝܡ ܥܒܪ ܓܘ ܕܐ ܦܪܬܝܬ، ܠܫܢ ܩܘܕܘ ܙܬܪ ܦܘܬܘ ܬܪܥܐ، ܠܫܢ ܐܘ ܫܘܠܘ ܕܘ ܥܡܝܕܢ. ܒܣ طبعا ܐ ܚܘܕܪܐ ܐܡܣܬ ܐܬܟܘܣ ܕܘ ܥܡܝܕܢ ܒܝܡܢܐ ܓܠܒܐ، ܒܣ ܐܢܝ ܒܣ ܬܝܟ ܡܟܦܢ، ܟܠ ܡܢ ܚܕܘܝ ܒܪܘܓܝܐ، ܝܥܢܝ ܓܫܪܘ، ܠܫܢ ܐܝ سياسة، ܠܫܢ ܐܬܪܐ ܡܦܬܘܚ. ܫܦܝܪܘ. ܩܝ، ܝܥܢܝ، ܟܬܘ ܓܒܐ ܓܠܒܐ، ܡܘ ܝܡܝܢܘ ܘܗܘܠ ܣܡܘܠܘ ܕܡܝܢܐ. ܘܟܬܘ ܒܘ ܦܠܓܘ ܘܕܪܓܐ ܡܫܚܠܦܐ ܕܡܝܢܐ ܒܓܘܢ̈ܐ ܣܡܘܩ̈ܐ ܘܙܪܩ̈ܐ ܘܫܘܚܐ ܕܝ ܦܘܠܝܛܝܩܐ، ܓܘܢ̈ܐ ܕܝ ܦܘܠܝܛܝܩܘܝܐ ܩܘܨܠܢܘ. ܩܝ ܡܢܝ ܟܠܗ ܡܢܩܝ ܠܘܟ ܣܘܨܝܠ ܕܝܡܘܩܪܛ؟ ܠܫܢܝ ܓܠܒܐ ܚܝܠ ܟܠܪܘ، ܝܥܢܝ ܓܠܒܐ ܦܬܝܚܘ ܝܐ ܐܝܢܐ ܦܪܬܝ ܣܘܨܝܠ ܕܝܡܘܩܪܛ ܩܝ. ܣܘܨܝܠ ܕܝܡܘܩܪܛ، ܗܫ ܬܘܪܟܝܐ ܗܫ ܒܘܬ ܫܡܝ ܐܘܠܘܦ ܦܠܡܐ، ܟܠܢ ܚܕ ܥܡܐ ܡܙܠܝܡܘ، ܟܬ ܫܡܝ ܒܫܡܐ ܓܠܒܐ، ܣܘܨܝܠ ܕܝܡܘܩܪܛܝ، ܕܟܣܘܢ ܦܪܫܘܢܘ ܒܝܢ ܥܡܘ ܥܡܘ، ܟܠܢ ܚܕ ܓܒܐ ܥܡܐ ܙܠܝܡܘ، ܣܘܨܝܠ ܕܝܡܘܩܪܛܝ، ܒܣ ܦܪܬܝ ܪܒܘ ܕܣܘܝܕ، ܟܒܐ ܙܬܪ ܡܬܪ، ܟܒܐ ܙܬܪ ܚܕ ܡܬܪ ܠܫܢ ܐܝ سياسة ܕܝ ܕܘܠܐ ܟܠܗ. ܡܘܚܐ ܠܫܢܝ ܚܝܠ ܟܠܪܘ، ܝܥܢܝ ܓܠܒܐ ܦܫܝܣܬܘܝܐ ܠܫܢ ܐܒܢ ܠܐ ܣܘܨܝܠ ܕܝܡܘܩܪܛ، ܟܬܝܘ، ܟܠܢ ܚܕ ܥܡܐ ܙܠܝܡܘ، ܗܫ ܠܝܬ ܕܘܟܬܘ ܒܪܝܬܘ ܟܠܗ ܦܪܬܝ ܝܡܝܢܘܝܘ ܗܘܝ ܓܒܐ ܥܡܐ ܙܠܝܡܘܝܐ. ܟܠܢ ܚܕ ܓܒܐ ܥܡܐ ܙܠܝܡܘܝܐ ܟܬܝܘ ܦܪܬܝ ܣܡܘܠܘܝܐ ܟܠܢ ܚܕ. ܡܪܟܣ ܐܘ ܦܪܬܝ ܪܒܘ ܣܘܨܝܠ ܕܝܡܘܩܪܛ، ܟܬܝܘ ܥܡܐ ܙܠܝܡܘܝܐ، ܠܫܢܝ ܓܠܒܐ ܦܬܝܚܘ ܠܫܢ ܐܒܢ ܥܡܝ. ܗܘܝ ܠܘܟ 16 ܫܢ̈ܐ ܒܘ ܦܪܠܡܢܬܘ. ܒܣ ܡܝܩܘܡ ܡܢܣܬܐ، ܒܕܐ ܠܘܟ ܟܡܘ ܫܢ̈ܐ، ܐܘܚܕ ܡܠܝܡܐ ܠܢ ܕܡܝܢܐ 20 ܫܢ̈ܐ، 25 ܫܢ̈ܐ. ܐܟܬܝܒ ܓܘ ܕܘ ܦܪܬܝ. ܒܓܘ ܕܘ ܦܪܬܝ ܚܦܝܬܘ، ܐܟܬܝܒ. ܒܓܘ ܕܐ 25 ܫܢ̈ܐ ܟܝܒܢ ܕܡܝܢܐ ܡܚܙܐ ܠܘܟ ܐܘ ܡܕܐ ܕܢܛܪܬ ܗܘܐ ܒܓܘ ܕܘ ܓܒܐ ܕܣܘܨܝܠ ܕܝܡܘܩܪܛ، ܝܥܢܝ ܡܕܘܢܐ ܕܚܘܠܡܘܢܐ ܕܟܬܘܐ ܠܘܟ، ܡܕܘܢܐ ܕܢܛܪܬ ܗܘܐ ܡܘ ܓܒܘ، ܚܙܐ ܠܘܟ ܐ ܡܕܘܢܐ ܠܫܢܘ ܥܡܝܕܝ. ܓܘܢܘܝܬ ܕܡܝܢܐ. ܝܐ، ܕܡܢܘܚܐ ܚܕ ܥܒܪ ܓܘ ܕܦܪܬܝ، ܝܥܢܝ ܐܝܕܝ ܩܕܘ ܦܪܬܝ ܪܒܘ ܣܬܐ. ܝܢܐ ܟܠ ܚܒܪܘ ܝܢܐ ܩܕ ܐܡܪ ܟܡܚܫܘ ܚܕ ܩܢܘܢܝܘ. ܝܥܢܝ ܠܝܬܝܘ kolay ܬܪ، ܠܝܬܝܘ ܐܩܝܣ kolay direkt ܕܘܢܐ ܡܣܠ. ܢܩܬ ܡܣܠ ܡܝܕܝ ܙܒܢܘ ܓܠܒܐ، ܟܙܡ ܠܗ صبر ܙܬܪ. ܝܥܢܝ ܟܝܬܘ ܓܠܒܐ ܡܣܠ ܓܪܫ ܠܗ ܙܒܢܘ ܓܠܒܐ. ܒܣ ܐܝܢܐ ܩܕ ܟܡܦܬܬ ܠܗ ܓܘ ܕܘ ܦܪܬܝ، ܟܕܣ ܓܦܘܝܬ ܓܘ ܕܘ ܦܪܠܡܢܬܘ، ܟܕܣ ܓܦܘܝܬ، ܝܥܢܝ ܓܡܬܪܬ ܝܢܐ ܩܝܘ. ܒܣ ܕܘ ܦܪܬܝ ܢܥܝܡܘ ܕܝܡܢܐ ܒܠܟܐ kolay ܬܪ ܝܘ ܗܟ ܕܘ ܒܝ ܓܠܒܐ ܣܘܙܬ، ܒܣ ܒܬܪ ܠܝܬ ܠܗ effekt. ܠܐ، ܐܘ ܫܘܠܐ ܕܝ ܗܘ ܚܕ ܡܪܘܚܢܘ ܠܗ ܫܡܘ. ܝܥܢܝ ܠܐ ܗܘܝ ܡܝܕܘܢܐ ܢܩܠܬ ܙܒܢܐ ܐܥܡܘܟ ܕܡܪ ܠܘܟ ܠܪܘܚܘܟ، ܐܘ ܓܒܢܘ ܠܝܬܘܐ ܐܘ ܓܒܐ ܕܢܘܛܪ ܘܝܢܘ ܠܗ، ܠܝܬܝܘ ܐܘ ܡܕܐ ܕܚܘܠܡ ܘܝܢܘ ܐܝܒܗ، ܒܠܟܐ ܠܓܝܪ ܓܒܐ ܓܠܘܙܡ ܥܘܒܪ. ܗܘܝ ܢܩܠܬ ܗܘܚܐ ܡܝܕܘܢܐ ܐܥܡܘܟ. ܟܝܒܝ ܕܡܪܢܘ. ܟܡܝ ܨܒܪܘ، ܦܣܘܩ ܨܒܪܘ. ܝܐ، ܟܘ ܡܣܠ ܓܘ ܕܘ ܦܪܬܝ، ܝܥܢܝ ܦܪܬܝ ܪܒܘ ܝܘ ܓܠܒܐ ܚܕ ܡܠܝ ܦܪܬܝ، ܝܥܢܝ ܓܘ ܕܘ ܦܪܬܝ ܓܠܒܐ ܟܝܬܘ ܪܝܢܝܐ ܓܠܒܐ ܓܠܒܐ. ܗܘܠ ܡܘ ܝܡܝܢܘ ܠܘ ܣܝܡܘܢܘ. طبعاً ܟܠܢ ܣܘܨܝܐܠ ܕܡܘܩܪܛܢܐ، ܒܣ ܗܬܐ ܓܘ ܕܐܢ ܟܝܬܘ درجات. ܝܥܢܝ ܟܝܬܘ ܓܠܒܐ ܓܠܒܐ ܪܝܢܝܘ، ܒܣ ܐܘ ܐܝ ܕܡܘܩܪܛ ܗܘܚܐ ܟܠܘܙܡ ܐܘ فكر ܕܝܕܘܟ، ܕܘ aktiv، ܬܘܪܬ ܐܘ ܦܪܬܝ ܡܩܒܠ ܐܘ فكر ܕܝܕܘܟ ܣܬܐ. ܢܩܬ ܚܕ ܡܠܝ ܡܘܕ ܙܒܢܘ. ܕܘ ܦܪܬܝ ܢܥܝܡܘ kolay ܬܪ ܝܘ ܓܠܒܐ. ܒܣ ܦܪܬܝ ܪܒܘ ܟܝܬܘ ܓܠܒܐ ܪܝܢܝܐ ܓܠܒܐ، ܡܘܕ ܙܒܢܘ ܙܬܪ ܣܬܐ. ܟܡܠܘ ܟܝܬܘ ܦܠܩܘ ܡܘ ܓܒܐ ܕܐ ܣܘܨܝܐܠ ܕܡܘܩܪܛ ܟܡܢܐ ܡܫܝܚܘܝܐ ܣܬܐ ܒܘ ܣܘܝܕܝ. Broderskap، ܝܥܢܝ ܐܘܕܘ ܡܒܕܠ ܫܡܐ ܡܥܬܐ tro och solidaritet. Broderskap. Tro och solidaritet. ܐܘܕܘ ܫܡܐ ܝܘ ܕܘܟ ܡܒܕܠ. ܗܝܡܘܢܘܬܘ ܘܐܘܝܘܬܘ. ܝܐ، ܐܘܕܘ ܚܕ ܫܡܐ ܝܐ. ܘܗܬ ܗܕܘܡܘ ܗܬ ܬܡܘ ܣܬܚܦܝܬܘ ܗܬ؟ ܝܐ، ܐܘܢܘ ܐܒܘܢܘ ܠܝ ܗܝܪܐ ܒܬܘ ܐܡܦܪܝܘܬ، ܐܒܘܢܘ ܬܡܘ، ܐܝܫܬܘ ܕܡܩܒܠܢ ܐܘ ܣܝܦܘ، ܐܝܢܐ ܩܝܘ ܒܝ ܗܝ، ܐܒܘܢܘ ܡܝܩܡ ܬܪ ܥܡܝܐ، ܠܫܢ حتى ܗܘ aktiv ܢܣܬܐ، ܠܫܢ ܗܘܚܐ. 2010. ܐܝ، ܒܣ ܒܬܪ ܟܡܐ ܕܘ ܓܠܒܐ ܙܒܢܘ ܡܢܝ، ܐܘܕܘ ܒܬܪ ܗܘܝܢܘ ܐܘ ܡܕܒܪܢܘ ܕܘ ܦܪܬܝ ܣܘܬܠܝܐ، ܐܓܒܪܝ ܬܪܝ ܠܡܐ ܐܘܕܘ ܬܪܟܝ ܒܣܢܘ. ܐܫܬܐ ܡܕܒܪܢܘ ܕܘ ܦܪܥܘ ܕܐ ܣܘܨܝܐܠ ܕܡܘܩܪܛ ܣܘܬܠܝܐ. ܒܘܩܢ ܚܕ ܕܟܡܐ ܠܚܩܠܘ ܒܘ ܦܪܠܡܢܬܘ. ܘܒܢܦܣ ܕܘ ܙܒܢܘ ܚܦܝܬܘ ܗܬ ܣܬܘܡܕ ܕܟܘܕܢܘ ܒܝܣܚܬܘ ܕܐ ܙܕܩ̈ܐ ܢܘܫܘܝܐ ܕܟܬܝܘ ܠܗ ܦ ܬܘܪܟܝܐ. ܟܝܬܠܢ ܓܘ ܕܘ ܦܪܠܡܢܬܘ ܟܘܡܝܬܐ ܡܢ ܦܪܬܝ ܕܟܠܗ ܝܘ، ܬܡܘ ܟܡܝܠܗ SSKT، Svenska stödkommittén för mänskliga rättigheter i Turkiet. ܕܝ ܐܘܝܘܬܘ ܠܐ ܙܕܩ̈ܐ ܢܘܫܘܝܐ ܒܬܘܪܟܝܐ. ܬܘܪܟܝܐ، ܐܝ. ܬܡܘ ܐܘܢܘ ܓܠܒܐ aktiv ܢܘ، ܗܢܝ ܟܠ ܫܬܘ ܟܣܝܡܝܢܐ ܬܘܪܟܝܐ، ܟܙܢ ܬܡܘ، ܟܙܢ ܗܘܠ ܠܘܬܘܪܘ، ܒܝܬ ܢܗܪܝܢ، ܡܪܕܝܢ، ܕܝܪܒܟܪ، ܡܝܕܝܐܬ، ܟܙܢ ܬܡܘ، ܝܬܝܢܐ ܥܡ ܐܝ ܕܘܠܐ، ܝܬܝܢܐ ܥܡ ܥܡܢܝ، ܗܙܝܢܐ ܐܘ ܕܪܘܡ ܬܡܘ ܐܝܕܪ ܒܘ، ܡܝܕܝܐ ܪܦܘܪ ܠܟܢܐ. ܐܝܣܚܬܬ ܠܝܬܝܘ ܕܝܠܘܢܘܝܬܘ ܠܘ ܥܡܝܕܢ ܝܘ ܠܘ ܕܝܡܘܩܪܛܝܘܬܘ ܬܘܪܟܝܐ. ܘܡܪܗܘܛܘ ܕܝ ܕܝܡܘܩܪܛܝܘܬܘ، ܝܥܢܝ ܐܘ süreç، ܐܘ process ܕܘ ܕܝܡܘܩܪܛܝܘܬܘ ܬܘܪܟܝܐ. ܝܥܢܝ ܠܝܬܝܘ ܣܚܬܘ خصوصي ܠܘ ܥܡܝܕܢ. ܬܡܘ ܟܝܬܘ ܐܝ ܕܝܡܘܩܪܛܝܘܬܘ ܟܠܗ، أكثر ܡܢܝ ܡܝܩܡ ܐܒܢܘܢ ܒܝܐ، ܙܬܪ ܒܣ ܐܘ ܫܘܠܐ ܒܠܟܐ ܕܐ ܟܘܪܕܘ ܝܘ ܒܣ. ܒܬܡ ܐܒܢܘܢ ܕܡܝܢܐ ܦܐܫ ܟܙܢ ܗܘܠ ܡܝܕܝܐ. ܡܝܩܡ ܟܡܝܙܠ ܒܣ ܕܝܪܒܟܪ ܒܬܡ ܕܪܝܘ مثلاً. ܐܘܕܘ ܒܬܡ ܐܒܢܘܢ ܟܠ ܢܩܐ ܟܙܢ ܠܘ ܕܝܪܒܟܪ ܟܙܢ ܡܝܕܝܐ ܕܣܬܘ ܦܐܫ. ܝܥܢܝ ܡܘܚ ܗܝܢܐ ܚܕ ܥܘܒܪ ܠܐ ܕܘܟܘ ܬܢܝ ܟܝܒܐ مثلاً ܠܫܢ ܥܡܝܕܐ ܣܬܐ ܠܡܛܥܐ. ܕܘ ܒܘܕܓܘܢ ܟܠ ܢܩܐ. ܝܥܢܝ ܐܘ ܡܕܐ ܕܟܘܦܗܡܢܘ ܡܘ ܡܡܠܝܕܘܟ ܝܠܡܙ، ܒܬܪ ܡܗܩܐ ܐܫܢ̈ܐ، ܟܝܒܢ ܕܡܝܢܐ ܬܢܝܚܘܝܘ ܗܬ، ܦܨܝܚܘܝܘ ܗܬ ܒܘ ܦܠܚܘܢܝܕܘܟ ܐܘ ܦܘܠܝܛܝܩܘܝܘ ܒܓܘ ܕܘ ܓܒܘ ܕܣܘܨܝܐܠ ܕܡܘܩܪܛ. ܐܘ؟ ܦܨܝܚܘܝܢܘ ܓܠܒܐ ܓܘ ܕܘ ܦܪܬܝ ܕܐ ܣܘܨܝܐܠ ܕܡܘܩܪܛ، ܗܘܝ ܓܠܒܐ ܡܣܐܝܠ pozitiv ܠܫܢܘ ܥܡܝܕܢ، ܐܝܢܐ ܩܕ ܕܘܝܢܐ aktiv ܓܘ ܕܘ ܦܪܬܝ ܒܠܟܐ ܟܝܬܘ ܡܣܐܝܠ ܠܫܢܘ ܥܡܝܕܢ ܕܗܘܢܘ ܕܘ ܠܟܘܢܘ. ܟܝܒܝ ܕܡܪ ܡܬܘ ܐܝܢܐ ܩܕ ܡܢ ܗܘܝ. ܓܕܘܬܝܢܐ ܠܐ ܝܣܬ ܫܡܘ، ܗܬ ܐܘ ܡܕܐ ܕܟܘܕܢܘ، ܐܘ ܩܘܝܘܡܘ ܩܡܘܝܘ ܕܡܕܠܘܟ ܕܘܟܬܘ ܒܦܪܠܡܢܬܘ ܒܕܘܠܐ ܕܐܘܪܘܦܐ، ܠܝܬ ܠܝ ܝܕܥܬܘ ܥܠ ܓܝܪ ܕܘܟܝܘܬܘ، ܡܐܟܘ ܡܫܓܘܠܢܐ ܥܠ ܐܘܪܘܦܐ ܗܘܕܘ. ܐܘ شخص ܦܪܨܘܦܘ ܩܡܘܝܘ ܡܘ ܥܡܝܕܢ ܕܟܥܒܪ ܒܦܪܠܡܢܬܘ ܕܕܘܠܐ ܕܐܘܪܘܦܐ ܪܫܡܘܝܬ. ولو ܪܫܡܘܝܬ ܠܘ ܥܒܝܪܐ ܕܚܘܕ ܡܬܠܘܢܘ ܕܘ ܥܡܝܕܢ، ܒܣ ܢܩܗܬܘ. ܟܝܒܘܟ ܕܘܒܬ ܠܢ ܟܡܘ ܡܬܠܐ ܡܢ ܩܕܝܪܐ ܕܡܝܕܘܢܐ ܡܘܬܪܘܢܐ ܕمنفعة ܠܘ ܥܡܝܕܢ، ܟܡܘ ܡܬܠܐ ܚܘ ܡܢ ܩܕܝܪܐ ܕܘܒܬ ܠܘ ܥܡܢܘ، ܡܝܢܐ ܩܕ ܥܒܝܪܐ ܕܒܘ ܦܪܠܡܢܬܘ. ܝܠܡܙ ܟܪܝܡܘ ܡܢ ܣܡܠܗ ܠܘ ܥܡܢܘ، ܗܘ ܚܕ ܡܝܢܐ. ܝܐ، ܚܕܡܠܝ ܟܝܬܘ ܡܣܐܝܠ ܓܘ ܕܝ سياسة ܟܡܝܕ ܙܒܢܘ ܓܠܒܐ ܗܟ ܒܠܟܐ ܢܘܛܪ direkt ܕܡܢܘ ܓܕܘ خلاص ܓܕܘ ܩܢܘܢ ܣܝܡܝ direkt. ܒܣ ܟܝܬܘ ܡܣܐܝܠ ܢܩܬ ܙܒܢܘ ܝܪܝܟܘ. ܒܣ ܟܝܬܘ ܬܪܝ ܬܠܬܐ ܡܣܐܝܠ konkret، ملموس ܟܝܒܝ ܕܡܢܘ ܡܢ ܣܡܠܝ ܓܘ ܕܘ ܦܪܬܝ ܘܦܪܬܝ ܣܬܐ ܡܩܒܠܐ ܘܡܠܚܠܗ ܐܠܘ ܡܕܐ ܕܐܒܢܘܢܘ. ܒܣ ܗܢܝ ܣܬܐ ܠܫܢ ܕܘܢܐ ܡܣܐܝܠ ܗܢܝ ܣܬܐ ܟܠ ܡܐ ܥܒܕ ܓܘ ܕܘ ܦܪܬܝ ܠܫܢ ܡܩܢܘ ܦܪܬܝ ܕܣܬܐ. ܗܡܢܝ ܟܝܒܝ ܕܡܢܘ ܩܫܝܫܘ ܝܘܣܦ ܐܩܒܘܠܘܬ. ܐܝܢܐ ܩܕ ܡܪܠܗ ܒܬܘܪܟܝܐ، ܡܪܠܗ ܠܘ ܒܣ ܐܢܕܪܡܘܢܝ ܗܘܝ ܣܝܦܘ ܥܠܝ، ܗܘܝ ܐܠܐ ܣܘܪܝܘ ܣܬܐ ܣܝܦܘ. ܟܗܘܝ محكمة ܬܡܐ. حتى ܗܘܝܠ تهديدات ܓܠܒܐ ܘܩܝܘܟܐ ܡܠܘ ܓܘ ܕܐܘ محكمة. ܐܢܐ ܩܝܡܢܐ ܡܪܟܐ ܘܡܘܕܝ délégation ܥܡܝ ܐܙܝ ܬܠܬܢܐ ܩܬ ܠܝ محكمة ܐܝܕܐ. ܗܘܝ presse، طبعا ܐܢܐ ܡܕܠܢ ܘقنصل ܥܡܝܢܐ ܘقنصل سويدي. سويدي ܟܝܕܡ ܒܐسطنبول. ܐܘܙܓܕܐ ܕܘ سويد ܒܐسطنبول. ܒܐسطنبول، ܘܣܬܐ ܐܬܝ ܥܡܝܢܐ representant، ܐܙܢ ܐܢܐ ܟܪܝܢܐ ܗܝܟ ܟܡܐ ܚܪܝܢܐ ܡܪܟܐ ܘܗܘ ܣܬܐ ܥܡܝܢܐ، ܘܐܙܢ ܗܘܠ دياربكر، ܠܫܢ ܡܚܘܝܢܐ ܬܡܐ، على أساس ܐܘ ܡܕܐ ܟܡܝܣܡ ܥܠ يوسف أكبولوت، ܕܠܟ ܡܩܒܠܝܢܐ ܠܗ ܐܚܢܐ، ܟܝܬܠܗ ܪܢܝܐ ܡܠܗ ܐܘ ܪܢܝܐ ܕܐ فوضى ܠܐ فوضى، تركيا ܟܝ ܒܕ فوضى، ܒܣ ܐܘ فكر تركيا، ܒܣ ܐܙܢ ܬܠܬܢܐ ܩܬ ܠܝ محكمة ܐܝܕܐ. ܟܠܢܐ ܩܬ ܐܙܢ ܒܝ ܩܡܝܬܐ ܒܣ 5 دقايق ܒܬܪ ܡܡܪܝ ܬܘܟܘ ܒܬܪ ܠܫܢ تعجيز، ܒܣ ܐܢܐ ܟܠܢܐ ܩܬ ܣܡܐ ܐܝ محكمة ܐܙܢ ܬܡܐ، ܘܗܢܐ ܚܐ، حتى ܗܢܐ ܚܐ ܗܘܝ، ܒܬܪ تركيا ܗܙܠܗ ܓܘ ܕܐܘ presse ܥܠܐ ܓܠܒܐ، ܡܘܚܐ ܕܥܝܪܐ ܒܘ قرار ܕܝܕܐ، ܗܘܝ ܬܪܠܗ يوسف أكبولوت، ܠܐ ܗܘܐ problème ܥܠܗ، ܠܟܟܐ ܒܘ ܚܒܫܝܘ. ܗܢܐ ܚܐ ܡܬܠܐ ܝܥܢܝ concret ܟܡܢܐ، ܐܝܢܐ ܩܬ ܠܐ ܗܘܝܢܐ ܬܡܐ، ܠܟ ܡܙܠܗ ܬܡܐ، ܒܠܟܐ يوسف أكبولوت ܢܫܐ ܠܟ ܡܫܘܠܐ ܥܠܗ ܣܬܐ، ܒܠܟܐ ܓܘ ܕܐܘ غير مسيل ܒܠܟܐ. ܗܢܐ ܚܐ، ܒܠܟܐ ܟܡܢܐ ܬܡܢܐ. ܒܣ ܐܢܐ ܟܡܢܐ presse ܡܒܪܘܦܐ، ܐܢܐ ܕܐܙܝ ܡܕܠܝ délégation ܥܡܝ، ܗܘܝܠܗ دور ܪܒܐ ܓܠܒܐ. ܘܫܘܠܐ ܕܬܪܝ، ܟܝܬܠܗ ܫܘܦܪܐ ܒܘܒܐ ܐܘ قرار ܕܘ ܣܝܦܐ. ܐܘ قرار ܕܘ ܣܝܦܐ، ܚܕ ܟܝܕܥܝܬܘ أول دولة ܒܒܪܝܬܐ ܟܠܗ ܟܡܩܒܠ ܐܘ ܣܝܦܐ، ܥܠܘ ܥܡܐ ܐܬܘܪܝܐ ܣܘܪܝܐ ܟܠܕܝܐ. ܐܠܢ ܐܪܡܢܝܐ ܟܝܬܐ، ܒܣ ܕܘܫ بحث ܡܥ ܥܡܝܕܢ ܒܩܡ. ܒܣ ܥܠܘ ܥܡܝܕܢ، ܥܠܘ ܐܬܘܪܝܐ ܣܘܪܝܐ ܟܠܕܝܐ، أول دولة ܟܝܬܝܐ ܒܒܪܝܬܐ ܟܠܗ ܣܘܝܕܝܐ. ܘܠܐ ܒܣ ܐܝ دولة ܩܡܝܬܐ، ܐܝ ܚܝܕܝܬܐ ܗܘܠ ܠܘܚܕܐ. ܝܐ، ܐܝ ܩܡܝܬܐ، ܝܐ، غير ܝܥܢܝ غير مع الأسف. ܗܢܐ ܣܬܐ ܐܝܕܪ ܒܒܝ، ܒܝ ܩܡܝܬܐ، ܐܝܢܐ ܩܬ ܗܘܝܐ ܡܝܩܡ 10 ܫܢ̈ܐ ܕܡܝܢܐ، ܐܘ parti ܕܝ ܠܐ ܡܢܟܪ ܠܗ، ܐܡܐ ܓܠ ܠܐ ܡܪܠܗ ܠܐ ܗܘܝ ܣܝܦܐ، ܡܪܠܗ ܗܘܝ ܓܠܒܐ ܩܬܠܐ، ܗܘܝ ܓܠܒܐ ܥܡܢ ܕܝܫ، ܒܣ ܠܫܢ ܡܬܐ ܡܪܠܗ ܐܘ ܚܒܪܐ Förintelse، genocide، ܠܐ ܣܝܦܐ، ܠܐ folkmord، ܩܬܠ ܥܡܐ، ܠܫܢ ܡܬܐ ܡܪܠܗ ܐܘ ܚܒܪܢܐ juridiskt، ܝܥܢܝ حقوقي، ܟܠܙܡ ܠܢ ܠܝܫ documentation. ܡܘܚܐ ܠܝܒܢ ܕܡܝܢܐ ܠܗ ܐܘܕܐ ܣܝܦܐ، ܒܣ ܠܐ ܡܢܟܪ ܠܗ، ܡܪܠܗ ܠܐ ܗܘܝ ܣܝܦܐ ܣܬܐ. ܡܘܚܐ ܐܢܐ ܣܬܐ ܥܒܕܠܝ ܓܠܒܐ ܓܘ ܕܐܘ parti، ܥܒܪܢܐ ܒܪܘܕܘܫܟܘܦ، ܟܝܬܢܐ ܐܘ group ܡܫܝܚܝܐ ܕܝܡܢܐ ܬܡܐ، ܬܪܢ ܗܘܢ ܕܘܢ aktiv، ܐܢܐ ܓܘ ܕܐܘ parti ܓܠܒܐ ܥܒܕܠܝ، طبعا ܐܡܐ ܓܒܐ ܕܘ ܥܡܝܕܢ ܣܬܐ، ܠܐ ܟܡܢܐ ܒܣ طبعا، ܒܣ ܐܢܐ ܟܡܢܐ ܓܘ ܕܐܘ parti ܡܢܗ. ܐܡܐ ܓܒܐ ܟܠܗ ܥܒܕܠܝ، ܓܠܒܐ ܥܒܕܠܢ، ܒܬܪ ܟܬܒܠܢ ܡܘܬܚܘܢ، حتى ܡܘܬܚܘܢܐ ܒܝܕܥܬܐ ܠܐ ܐܢܐ ܟܬܒܠܝ، چونك ܐܝܢܐ ܟܬܒܢܐ ܟܡܚܫܢܐ ܚܕ part، ܝܥܢܝ ܐܢܐ ܟܬܒܢܐ ܥܠܘ ܥܡܝܕܢ ܒܣ ܬܪܝܠܢ ܚܒܪܐ ܣܘܝܕܝ ܟܬܒ ܐܘ ܡܘܬܚܘܢܢܐ ܒܘ congress ܕܘ parti. مثلا، ܐܘ congress ܕܘ parti، ܐܢܐ ܩܝܡܢܐ ܡܘܓܠܝ ܬܡܐ، ܡܘܓܠܝ ܪܫܐ ܕܘ بلدية، ܕܪܟܣ ܐܢܕܪܫ ܓܘܢܩ ܥܡܝܢܐ ܗܘܐ، ܗܘ ܣܬܐ ܩܝܡ ܚܕ ombud ܒܘ congress ܪܒܐ ܕܘ ܣܘܝܕ ܟܠܗ ܝܥܢܝ ܕܘ parti. ܬܡܐ ܗܘܝ تصويت، ܐܚܢܐ ܩܡܪܝܢܐ، على أساس ܐܘ congress ܕܘ parti 2009. ܒܝܪܚܐ ܕ10. ܠܐ، 2009، أكتوبر. ܐܝ، ܗܘܟܐ، ܐܝ. أكتوبر. قرار ܠܗ، 2009. قرار على أساس ܐܘ ܥܡܐ ܐܬܘܪܝܐ ܣܘܪܝܐ ܟܠܕܝܐ ܗܘܝ ܣܝܦܐ ܥܠܗ. ܗܢܐ ܟܠܕܡ ܐܘ parti ܥܒܕ ܠܫܢ ܡܬܩܒܠ ܓܘ ܕܘ parliament ܕܘ ܣܘܝܕ ܣܬܐ. ܒܬܪ ܡܘ قرار ܗܘܐ ܐܝܢܐ ܩܬ ܡܕܠܢ قرار ܡܘ congress إجباري طبعا، ܐܝܢܐ ܩܐ ܟܠ ܟܣ ܟܝܬܐ ܗܕܡ ܓܘ ܕܘ parti ܡܩܒܠ قرار ܓܡܠܟ ܥܠܗ. ܒܬܪ ܟܣܠܢ ܡܘܬܚܘܢ ܓܘ ܕܘ parliament، 11 مارت، ܝܥܢܝ ܕ3، 2010، ܗܘܝ débat ܓܘ ܕܘ parliament، ܬܡܐ إجباري ܐܗ ܗܕܡ̈ܐ ܕܘ parliament ܕܝܕܢ، ܕܐܗ ܗܕܡ̈ܐ ܕܝܕܢ ܕܘ parti ܕܝܕܢ، قرار على أساس ܣܝܦܐ ܗܘܝ ܚܪܝ، قرار ܠܢ على أساس ܐܘ ܣܝܦܐ ܗܘܝ ܥܠܘ ܥܡܢ. ܚܩܘܠܐ ܙܬܪ ܡܝܐ ܡܝܢܘܝܐ. ܡܢܝ ܕܡܣܘ ܕܡܗܘܐ ܘܩܘܠܐ ܬܝ. ܗܢܐ ܚܐ ܕܬܪܝ ܐܘ ܡܕܐ ܕܟܝܬܐ ܫܘܦܪܐ ܒܘܒܐ، ܝܥܢܝ ܥܒܕܠܢ ܓܠܒܐ aktiv، ܒܣ ܙܒܢܐ ܓܪܝܟܐ، ܡܝܕܝ ܙܒܢܐ ܡܪܠܝ. ܕܬܠܬܐ ܣܬܐ ܟܝܬܐ ܫܘܦܪܐ ܒܘܒܐ ܐܡܐ ܓܐ، ܥܒܕܠܝ ܓܠܒܐ aktiv. ܐܢܐ طبعا ܠܐ ܐܢܐ ܒܣ ܐܝܕܐ، ܐܢܐ ܐܡܐ ܚܒܪ̈ܢܐ ܐܡܐ ܓܒܐ ܕܝܕܢ ܟܠܗ ܥܠ ܡܘܪ ܓܒܪܝܐܝܠ. ܡܘܪ ܓܒܪܝܐܝܠ ܐܝܢܐ ܩܬ ܬܘܪܟܝܐ ܣܡܠܗ occupation. ܐܒܝܘ ܡܝܕܐ ܐܢܪ ܡܘܪ ܓܒܪܝܐܝܠ، ܩܝܡܝܢܐ ܡܪܟܐ délégation، ܐܡܐ ܓܐ ܡܕܠܢ ܐ parliament ܐܘ ܐܝܙܓܕܐ ܕܘ ܣܘܝܕ ܟܝܬܠܢ ܬܘܪܟܝܐ، ܐܘ ܣܘܝܕܝ، ܐܬܝ ܥܡܝܢܐ ܟܠܢܩܐ، ܐܙܝ ܫܒܥܐ ܬܡܢܝܐ ܩܬ ܠܝ محكمة ܟܠܢܩܐ، ܠܫܢ ܡܚܘܝܢܐ على أساس ܐܘ ܡܕܐ ܕܟܡܝܣܡ ܥܠܘ ܥܡܢ ܠܟ ܡܩܒܠܝܢܐ ܠܗ. ܒܝ ܩܡܝܬܐ ܕܐܙܝ ܐܙܢ ܓܘ محكمة، ܡܐ parti ܐܢܐ ܒܣ ܗܘܝ. ܝܥܢܝ ܟܝܬܐ ܣܪܬܐ ܗܘܐ، حتى ܘܕܘ ܟܝܬܐ ܐܣܘܪ ܟܠܢܩܐ، ܐܝܢܐ ܩܬ ܟܢܦܩܝܢܐ محكمة ܓܫܢ ܣܘܪ. ܒܝ ܩܡܝܬܐ ܐܝܢܐ ܩܬ ܟܢܦܩܝܢܐ محكمة ܟܝܬܐ ܐܢܐ ܒܣ ܩܬ politiker ܬܡܐ، ܝܥܢܝ ܟܢܦܩܝܢܐ ܐܢܐ ܒܣ ܬܡܐ. ܒܣ ܒܝ ܚܪܝܬܐ ܒܬܪ ܕܫܒܥܐ ܩܬ ܩܡ ܕܝ محكمة ܗܘܝܢܐ ܒܠܟܐ 100 شخص، 200 شخص. ܗܢܟ ܡܚܐ ܝܥܢܝ ܐܘ presse ܡܩܘܝ، ܡܘܚܐ ܣܬܐ ܬܘܪܟܝܐ ܘܐܘܪܘܦܐ ܟܠܗ ܡܩܡܢ opinion. ܘܣܒܘܬܬܐ ܗܫ ܠܐ ܬܝܡܐ. ܗܫ ܬܝܡܐ، ܒܣ ܐܫܡܘ ܡܢ ܐܝ ܬܝܡܐ، ܝܥܢܝ ܗܡ ܐܝ ܕܝܡܢܐ، 12، ܡܐ 18 ܩܡܪܝܢܐ ܐܕܘ، ܗܕܟ ܩܝܬܠܢ ܬܦܘ ܐܕܘ ܡܕܠܢ. ܒܣ ܟܝܬܘ 18 ܚܪ̈ܢܐ، ܐܢܐ ܐܫܟ ܥܒܕܝܢܐ ܒܝܗ. ܒܣ ܗܢܝ ܐܘܝܢܐ ܓܠܒܐ ܓܠܒܐ ܐܟܬܝܒܐ ܒܝܗ، ܐܡܐ ܬܘܟܘܣܝܕܢ، ܐܡܐ ܫܬܘܣܝܕܢ ܟܠܝ ܛܒܥܢ. ܐܘܟܝ. ܫܘܐܠܐ ܕܘ ܣܝܦܘ، ܐܝܣܒܘܬܐ ܕܘ ܣܝܦܘ ܟܬܠܐ ܕܘܟܬܐ ܠܪܘܚܐ، ܟܕܥܪܝܢܐ ܠܗ ܗܫ، ܟܬܠܝ ܫܘܐܠܐ ܥܠܘ ܚܣܬܐ ܠܘܟ. ܒܣ ܡܫܝܠܝܢܐ ܚܘܕ ܚܕ ܦܪܨܘܦܐ ܡܘ ܥܡܢܘ، ܒܠܟܐ ܠܐ ܬܝܘ ܥܒܝܪܘ ܓܠܒܐ ܒܦܘܠܝܛܝܩܐ، ܒܠܟܐ ܠܐ ܩܘܕܪ ܣܘܝ ܡܘ ܦܪܫܘܢܐܘ ܒܝܢ ܣܘܨܝܐܠ ܕܡܘܩܪܛ ܘܣܡܘܠܐ ܐܘ ܡܘܕܪܛ ܘܦܘܠܟܦܪܬܝܬ، ܠܝܬ ܠܗ ܐܡܟܢܝܐ ܒܠܟܐ ܕܩܘܪܐ ܘܕܥܒܕ ܥܡ ܕܘܢܢܝ ܟܠܗ. ܕܘܬܐ ܠܘܟ ܫܘܐܠܐ ܗܘܟܐ. ܩܝ ܓܠܘܙܡ ܐܘܒܝܢܐ ܐܘܩܘܠܝܕܝ ܠܘ ܓܒܘ ܕܐ ܣܘܨܝܐܠ ܕܡܘܩܪܛ؟ ܡܢ ܟܝܒܐ ܐܘ ܓܒܘ ܕܐ ܣܘܨܝܐܠ ܕܡܘܩܪܛ ܣܘܝܡ ܠܘ ܥܡܝܕܝ، ܙܕ ܡܐ ܓܒ̈ܐ ܚܪ̈ܢܐ ܕܩܘܕܪܝ ܣܝܡܝ. ܐܘ ܡܢ ܟܝܬܘ ܣܘܨܝܐܠ ܕܡܘܩܪܛ ܟܒܥܝ ܣܝܡܝ ܠܘ ܥܡܢܘ، ܕܐ ܓܒ̈ܐ ܚܪ̈ܢܐ ܠܐ ܟܒܥܝ. ܐܡܪܚ ܟܠ ܡܕܐ ܐܘ ܥܡܝܕܢ ܟܥܒܕ ܓܘ ܕܘܣܘܬ، ܟܥܘܫ ܓܘ ܕܘܣܘܬ. ܘܟܠ ܩܪܪ ܕܡܝܡ ܒܠܟܐ ܟܡܐܬܪ ܥܠ ܥܡܝܕܢ. ܕܐܝܡܢ ܦܪܫܝܢܐ ܒܣ ܥܡܝܕܢ ܪܘܚܗ ܘܓܝܪ ܥܡܗ ܪܘܚܗ. ܦܠܩܘ ܡܘ ܓܒܘ، ܦܠܩܘ ܡܘ ܓܒܘ ܟܠܗ ܡܘܚܐ، ܡܝܚ ܟܠ ܡܕܐ ܟܠ ܡܚܝܢܐ ܐܝ ܣܝܣܝ ܕܘ ܦܪܬܝ ܟܠܗ ܠܫܢ ܕܘܣܘܬ ܐܝܕܪ ܒܘܝܘ. ܚܕ ܡܠܝ ܚܕ ܦܪܬܝ ܣܘܨܝܐܠ ܕܡܘܩܪܛ ܟܠ ܢܩܐ ܥܡܐ ܥܡ ܙܕܝܡܘܝܐ، ܥܡܐ ܥܡ ܦܩܝܪܘܝܐ، ܥܡ ܕܘܫܝ ܟܠ ܢܩܐ. ܗܢܘ ܗܘ ܩܡܘܝܐ. ܟܕ ܟܡܝܢܐ velfärd، ܝܥܢܝ ܐܝ ܪܚܐ ܕܘܣܘܬ، ܐܘ ܐܝܩܘܢܘܡ ܕܘܣܘܬ، ܐܝ ܕܡܘܩܪܛ ܕܘܣܘܬ، ܓܠܒܐ ܡܗܝܡ ܝܘ ܠܫܢ ܐܘ ܥܡܝܕܢ ܣܝ ܕܘܝ ܦܪܟܝ ܡܢܘ ܝܢ ܐܟܐ ܡܘܝܕ ܚܩܐ ܕܝܕܢ ܬܡܘ. ܣܝܡܝܢܐ ܡܘܩܝܣܐ ܐܘ ܥܡܝܕܢ ܟܝܬܘ ܒܣܘܝܕ، ܐܘ ܥܡܝܕܢ ܟܝܬܘ ܒܐܘܪܘܦܐ، ܐܡܐ ܓܘ ܐܠܡܢܝܐ ܕܡܝܢܐ. ܩܝ ܐܘ ܥܡܝܕܢ ܒܣܘܝܕ، ܢܓܚ ܓܠܒܐ ܡܣܝܠ. ܟܬܠܢ ܚܘܕܪܐ، ܟܬܠܢ ܬܘܟܘܣܐ، ܟܬܠܢ ܬܠܒܝܙܝܘܢ، ܟܬܠܢ ܦܘܬܒܘܠ، ܟܬܠܢ ܩܘܝܘܡܐ، ܟܬܠܢ ܟܠ ܡܕܐ تقريباً. ܟܐ ܓܘ 30 ܫܢ̈ܐ ܗܘܝܠܢ ܗܢܝ ܟܠܗ. ܒܣ ܐܘ ܥܡܝܕܢ ܒܐܠܡܢܝܐ، ܬܡܘ ܐܘܪܘܦܐ ܝܘ. ܗܘܝܠܗ 50 ܫܢ̈ܐ ܒܠܟܐ ܙܕ مركز، ܒܣ ܠܝܬܢ ܡܣܝܠ ܬܡܘ. ܩܝ؟ ܐܘ ܣܝܣܬܡ ܟܝܬܘ ܣܘܨܝܐܠ ܕܡܘܩܪܛ ܡܥܡܠܗ ܐܣܘܝܕ، ܟܘܒܐ ܙܕܩܐ ܠܐ ܥܡܐ ܙܠܝܡܘܝܐ ܠܫܢ ܬܒܪ ܪܘܚܗ. ܟܘܒܐ ܠܐ ܚܘܕܪܐ ܐܡܟܢܝܐ، ܟܘܒܐ ܠܐ ܫܚܨܝܬ ܐܡܟܢܝܐ، ܬܒܪ ܪܘܚܗ ܠܫܢ ܕܘܠܗ ܚܘܕܪܐ، ܬܘܟܘܣܐ، ܬܠܒܝܙܝܘܢ، ܦܘܬܒܘܠ، ܟܠ ܡܕܐ ܠܫܢ ܬܒܪ ܪܘܚܗ. ܝܥܢܝ ܐܘ ܣܘܨܝܐܠ ܕܡܘܩܪܛ ܟܠ ܢܩܐ ܥܡܐ ܥܡ ܙܠܝܡܘܝܐ. ܗܢܘ ܚܝܘ، ܡܝܡܝ ܚܕ، ܝܥܢܝ ܣܘܨܝܐܠ ܕܡܘܩܪܛ ܗܢܘ. ܠܘ ܥܡܝܕܢ ܙܕܬܪ ܩܝ ܣܘܨܝܐܠ ܕܡܘܩܪܛ ܟܠ ܡܐ ܡܓܐ، ܗܢܘ ܚܝܘ، ܕܬܪܣܬܐ ܦܪܬܝ ܪܒܘ ܕܘܣܘܝܕ ܐܚܢܢܐ. ܦܪܬܝ ܪܒܘ ܕܘܣܘܝܕ، ܗܘܝܠܗ ܙܒܢܘ ܝܪܝܟܘ ܒܣܘܝܕ ܣܘܨܝܐܠ ܕܡܘܩܪܛ ܣܝܡܘ ܐܝܕܪܐ. ܡܘܚܐ، ܐܝܢܐ ܚܕ ܣܘܨܝܐܠ ܕܡܘܩܪܛ ܕܘܡܪ ܡܕܐ ܓܡܝܣܡ، ܐܝܕܐ ܩܘܕܪ ܚܙܬ ܡܩܢܘ ܦܪܬܝ ܕܐ ܡܬܐ ܓܕܘ ܣܘܡܐ ܐܘ ܡܕܢܐ. ܒܣ ܓܠܒܐ ܦܪܬܝܬ ܢܥܝܡܐ، ܝܥܢܝ ܝܡܝܢܘ ܗܘܠ، ܐܟܬܪ ܡܕܐ ܝܡܝܢܘ ܗܘܠ ܟܠܗ تقريباً، ܟܝܡܐ ܕܘܡܪ ܣܘܣܝܬ ܓܠܒܐ، وحدت ܓܠܒܐ، ܒܣ ܦܪܬܝ ܢܥܝܡܐ ܠܝܒܐ ܡܐܬܪ، ܠܝܒܐ ܣܘܝܡ ܡܕܐ. ܝܥܢܝ ܐܘ ܡܕܐ ܕܟܡܬ ܚܟܝ ܒܗ، ܗܘܐ ܠܗ ܗܝܡܢܘܬܘ ܒܫܘܕܘ ܕܟܘܒܐ ܐܘ ܓܒܘ ܕܐ ܣܘܨܝܐܠ ܕܡܘܩܪܛ ܐܘ ܡܕܐ ܕܟܘܡܪ ܟܣܝܡܝܢܐ ܠܗ، ܟܣܝܡܝ ܠܗ. ܗܢܘ فرق ܒܝܢ ܦܪܬܝ ܪܒܘ، ܦܪܬܝ ܢܥܝܡܘ. ܘܕܘܬܝܢܐ ܐܠܘܟ ܠܡ ܗܬ ܓܒܝܘ ܗܬ ܢܩܚܪܬܘ ܡܝܚܬܘ ܠܘ ܦܪܠܡܢܬܘ، ܒܝܢܐ ܕܘܟܬܘ ܡܢܝܢܘ ܘܪܩܡܘ ܕܟܡܘ ܗܬ؟ ܒܘ ܦܪܠܡܢܬܘ ܕܘܣܘܝܕ ܠܫܢ ܦܪܠܡܢܬܘ ܕܬܫܥܘܢܘ. ܕܬܫܥܘܢܘ. ܠܓܝܪ ܕܘܟܘܬܐ ܡܓܒܝܘ ܗܬ؟ ܠܟܪܚܘܬܘ؟ ܕܝ ܒܠܕܝܣ، ܐܝ، ܕܝ ܒܠܕܝ. ܘمجلس ܕܝ ܒܠܕܝ، kommunfullmäktige ܕܢܪܒܘܢܘ. ܕܢܪܒܘ ܗܬ، ܘܕܘ ܦܪܠܡܢܬܘ ܡܠܘܟ؟ ܕܬܫܥܘ. ܕܬܫܥܘ. ܡܩܡ ܐܡܢܘ ܕܘܟܬܘܟ ܕܘ ܦܪܠܡܢܬܘ، ܐܝܢܐ ܩܕ ܐܘ ܓܒܘ ܕܟܘܫܪ ܕܡܝܢܐ، ܐܘ ܓܒܘ ܕܡܘܝܕ ܩܘܠܐ كافي، ܟܣܘܝܡ ܝܚܟܘܡܐ، ܟܡܘܝܕ ܐܘ ܚܟܡ ܕܡܝܢܐ. ܐܝܢܐ ܩܐ ܕܘܟܬܘܟ ܡܩܡ ܐܡܢܘ ܝܘ؟ ܐܝܢܐ ܩܕ ܐܘ ܦܪܬܝ ܡܘܝܕ ܝܚܟܘܡܐ، ܣܘܝܡ ܝܚܟܘܡܐ، ܐܝܢܐ ܩܐ ܓܪܢܬܝ ܝܘ. ܘܕܠܘ ܡܘܝܕ؟ ܐܝܕܐ ܠܐ ܡܘܝܕ ܝܚܟܘܡܐ، ܐܝܕܐ ܣܡܠܢ ܓܘܒܘܝܐ ܟܬܣܬܪܘܦ ܕܡܢܘ. ܝܥܢܝ ܠܐ ܢܓܚ ܝܢܐ. ܢܓܚ ܝܢܐ، ܘܐܙܝ ܓܠܒܐ ܟܝܣ ܐܦܝܣ ܡܢ 4 ܫܢ̈ܐ ܕܦܝܬ، ܐܝܢܐ ܩܐ ܟܝܬܘ ܪܝܣܟ ܒܠܟܐ ܠܒܢܘ. ܟܝܬܘ. ܡܘܚܐ ܝܥܢܝ ܟܠ ܩܘܠܘ ܡܗܝܡ ܝܘ، ܟܠ ܩܘܠܘ ܥܡܐ ܠܘ ܡܪ ܐܣܣ ܩܘܠܐ ܐܝܕܐ ܠܟ ܡܢܦܥ ܠܘ، ܟܠ ܩܘܠܘ ܡܗܝܡ ܝܘ ܓܠܒܐ، ܐܝܕܐ ܟܒܝܬܘ ܐܘ ܣܘܨܝܐܠ ܕܡܘܩܪܛ ܡܘܝܕ، ܐܝܕܐ ܟܒܝܬܘ ܩܪܪ ܕܘ ܣܝܦܘ، ܡܠܟ حتى ܠܫܢ ܚܠ ܕܘܥܪܐ ܒܣܬܐ، ܡܗܝܡ ܝܘ ܓܠܒܐ ܣܘܨܝܐܠ ܕܡܘܩܪܛ ܦܝܫܝ ܒܘܝܟܬܪ. ܒܠܟܐ ܕܘܣ ܒܬܪ ܒܚܬ ܝܐ ܓܡܠܝܬܘ. ܝܥܢܝ، ܐܘ ܥܡܝܕܢ ܡܢ ܟܒܐ ܢܘܛܪ ܡܚܟܐ ܠܘܟ ܡܝܕܘܢܐ ܕܣܡܠܘܟ ܠܗ ܟܡܘܡܬܠܐ ܗܘܠܘܟ، ܐܝܣܒܘܬܘ ܕܩܫܝܫܘ ܝܘܣܦ ܐܩܒܘܠܘܬ، ܘܫܘܠܘ ܕܡܘܪ ܓܒܪܝܐܝܠ، ܘܫܘܠܘ ܕܘ ܣܝܦܘ ܕܗܘܝ ܠܘܟ ܣܗܡܘ ܒܡܝܕܘܢܢܝ ܠܛܒܘܬܘ ܕܫܚܠܘܦܐ ܛܒܐ ܡܘܬܪܘܢܐ ܒܣܒܘܬܢܝ. ܒܣ ܡܥܕܘ ܘܙܘܠܘ، ܝܥܢܝ ܡܢ ܟܝܬ ܡܝܕܘܢܐ ܘܚܕ ܫܘܠܐ ܒܩܡܘܬܘܟ، ܘܥܡܐ ܡܢ ܟܒܐ ܢܘܛܪ ܡܝ ܝܠܡܙ ܟܪܝܡܘ. ܕܡܝܢܐ، ܝܐ ܢܩܗܪܬܘ ܡܡܛܐ ܠܘܟ ܩܘܠܐ ܕܟܡܟܦܢ، ܘܓܒܝܕܘܟ ܡܡܛܐ ܠܗ ܟܘܫܘܪܐ، ܘܝܐ ܣܝܩܝܬܘ ܠܘ ܦܪܠܡܢܬ ܢܩܗܪܬܘ. ܡܢ ܟܒܐ ܢܛܪܝܢܐ ܡܝ ܝܠܡܙ ܟܪܝܡܘ ܡܥܕܘ ܘܙܘܠܘ؟ ܒܚܩܠܐ ܕܝ ܦܘܠܝܛܝܩܐ ܩܘܣܛܢܛܝܢܘܦܠ. ܬܘܕܝ. ܟܡܢ ܕܡܢܐ ܒܝܟܘܢ ܟܠ ܡܕܐ ܐܘܢܘ، ܝܥܢܝ، ܐܘܢܘ ܟܕܘܢܘ ܩܘܝܡܘ ܕܘ ܦܪܬܝ ܕܝܘ. ܠܝܬܘܢ ܒܣ ܕܘ ܥܡܝܕܝ. ܒܣ طبعاً ܐܘ ܡܕܐ ܟܘܬܠ ܠܘ ܥܡܝܕܝ extra ܟܣܡܠܢ ܟܠܝ. ܐܫܘܠܐ ܟܘܐ ܥܠܘ ܥܡܝܕܢ ܟܡܕܘܡ ܗܫ ܥܡܝܕܢ ܗܫ ܟܡܩܛܠ، ܗܫ ܟܡܝܕܫ، ܗܫ ܟܘܐ ܣܝܦܘ ܥܠܗ. ܒܥܪܩ، ܒܣܘܪܝܐ ܟܘܢܘ ܥܒܕܐ ܡܣܝܠܢ̈ܐ، ܚܕܡܘܠܘܟ ܡܝܟ ܟܝ ܡܘܪ ܓܒܪܝܠ ܗܫ ܬܝܡܝ ܡܣܠܝܕܐ. ܟܘܐ ܗܫ ܡܣܝܠ ܟܘܐ ܥܠܘ ܥܡܝܕܢ ܬܡܘ. ܝܥܢܝ ܡܣܝܠܢ̈ܐ ܙܬܪ ܓܕܓܕܠܝ غلبة ܐܣܘܪ̈ܐ ܩܘܝܐ ܥܡ ܥܡܝܕܢ ܗܡ ܒܝܬ ܢܗܪܝܢ، ܗܡ ܥܡܝܕܢ، ܐܡܬܘ ܟܘܣܝܕܢ ܟܝܬܘ ܒܐܘܪܘܦܐ، ܠܫܢ ܐܘܢܘ ܕܘܝܢܘ ܓܫܪܘ ܒܝܢܘ ܦܪܠܡܢܬܘ، ܒܝܢܘ ܥܡܝܕܢ ܕܘ ܐܬܪܘ، ܒܝܢܘ ܥܡܝܕܢ ܕܪܟܝ، ܠܫܢ ܕܘܝܢܘ ܩܘܠܘ ܓܘ ܕܘ ܦܪܠܡܢܬܘ ܡܫܡܥܢܐ ܐܡ ܡܣܝܠܢ̈ܐ ܐܚܩ ܙܝܕ ܟܘܐ ܥܠܘ ܥܡܝܕܢ. ܚܕܡܘܠܝ ܟܠ ܡܕܐ، ܟܠ ܝܘܡ ܟܘܐ ܡܕܐ، ܢܘܫܘ ܟܡܩܛܠ ܥܠܘ ܡܕܐ، ܢܘܫܘ ܟܡܝܕܐ ܐܘ ܒܝܬܝܕܝ ܥܠܘ ܡܕܐ، ܥܠܘ ܣܒܒ ܥܒܕܐ ܟܝܬܘ ܫܘܠܐ ܕܥܪܩ ܕܡܝܢܐ، ܥܒܕܐ ܕܡܝܢܐ ܟܣܡܢܘ ܦܪܣܐ ܟܘܢܐ ܟܪܠ ܒܝܕܬ ܩܝܠ ܟܣܘ ܡܕܐ، ܟܝܬܘ ܡܣܝܠ ܣܘܪܝܐ ܥܡܝܕܢ ܟܠܗ ܟܡܙܡ ܬܡܘ ܡܢ ܓܕܘ ܡܢܗ، ܘܫܠܘ ܕܢܝܢܘܐ ܩܝܠ ܟܘܐ ܦܪܝܣܘܢ ܕܫܢܘ ܥܡܝܕܢ، ܝܥܢܝ ܐܡ ܡܣܝܠܢ̈ܐ ܟܠܗ ܙܒܢܘ ܓܪܝܟܘ ܟܠ ܙܡܢ ܐܡܪܓܐ. ܒܣ ܗܢܝ ܐܘܢܘ ܓܕܘܢܐ ܐܘ ܩܘܠܘ ܕܘ ܥܡܝܕܝ ܓܘ ܕܘ ܦܪܠܡܢܬܘ ܕܘܣܘܝܕ. ܝܠܡܙ، ܓܘ ܕܘ ܦܪܠܡܢܬܘ ܟܝܬܠܢ ܦܪ̈ܨܘܦܐ ܡܘ ܥܡܝܕܢ غير ܡܢܘܟܣܬܐ، ܐܪܒܥܘ ܚܡܫܘ ܚܪ̈ܢܐ، ܟܡܢ ܚܡܫܘ ܚܪ̈ܢܐ ܟܝܬܘܠܘ، ܐܫܬܘ ܗܬܘ ܟܠܝܟܘ. ܟܘܐ ܠܩܠܬ ܡܗܘܐ ܫܩܘܠܐ ܥܡܝܟܘ ܐܣܝܪܘܬܘ ܥܡ ܒܝܢ ܚܕܘܕܐ ܕܡܝܢܐ، ܟܝܬ ܨܒܘܬܘ ܕܟܡܨܪܘ ܟܠܝܢܐ ܕܡܝܢܐ، ܟܝܬ ܟܡܨܪܘ، ܕܟܡܗܡ ܐܘܠܨܘܝܬܘ ܠܘ ܥܡܢܘ ܟܠܗ، ܡܚܟ ܕܘܡܪ ܪܘܚܐ ܐܬܘܪܝܐ، ܚܪܢܐ ܕܘܡܪ ܣܘܪܝܢܣܟܐ، ܚܪܢܐ ܕܘܡܪ غير ܡܕܐ، ܐܢ ܛܘܪܝܢܐ ܗܢܝ ܟܠܗ ܠܚܣܪܐ، ܟܝܬ ܨܒܘܬܘ ܕܡܝܢܐ ܕܘ ܣܝܦܐ، ܐܘ ܟܝܬ ܨܒܘܬܘ ܕܡܘܪ ܓܒܪܝܠ. ܝܥܢܝ، ܟܝܬ ܢܩܠܬ ܗܘܟܐ ܗܘܝ ܕܠܬܝܡܝܬܘ ܠܚܕܘܕܐ ܡܪܟܘ ܬܘܟܘ ܣܝܡܝܢܐ حركة ܥܡ ܚܕܘܕܐ. ܐܩܘ ܝܘܡܐ ܕܘ ܥܡܘ ܣܘܪܝܐ ܐܬܘܪܝܐ ܟܠܕܘܝܐ ܥܡ ܚܕܘܕܐ، ܟܬܒܝܢܐ ܟܬܒܬܘ، ܪܡܘܝܬܘ، ܐܘ ܫܒܘ ܠܘ ܘܙܝܪܘ ܒܪܘ ܟܪܠ ܒܝܠܬ ܕܡܪܠܘܟ. ܗܘܝ ܢܩܠܬ ܡܕܘܢܐ ܗܘܟܐ ܐܘ؟ ܝܘܬܘ ܬܟܣܘܢܘܬܘ ܠܐ ܗܘܝܠܘ. ܗܕܟ ܬܟܣܘܢܘܬܘ ܬܘܟܘ ܣܝܡܝܢܐ ܡܕܐ ܠܫܢ ܓܘ ܕܘ ܦܪܠܡܢܬܘ ܥܡ ܕܘܕܐ ܠܐ ܗܘܝ ܚܕ ܡܕܐ. ܒܣ ܟܘܐ ܫܓܠܬܐ ܥܡ ܕܘܕܐ ܟܠܘܙ ܡܝܣܝ ܡܕܐ، ܩܝ ܕܡܝܢܐ ܥܠܘ ܥܪܩ ܟܠܘܙ ܡܝܣܝ. ܝܥܢܝ ܟܘܐ ܫܓܠܬܐ ܗܘܟܐ ܥܠܝ ܪܓܠܘ. ܒܣ ܡܕܐ ܬܟܣܘܢܘܬܘ ܠܐ ܗܘܝ. ܒܣ ܡܕܐ حركة مشترك ܠܐ ܗܘܝ. مشترك ܠܐ ܗܘܝ. ܟܬܒܬܘ مشترك ܠܐ ܟܬܝ. مشترك ܠܐ ܗܘܝ، ܒܣ ܐܝܢܐ ܟܝܬܘ ܡܓܒܐ ܡܫܚܠܦܐ، ܟܝܬܘ ܦܘܠܟܦܪܬܝ، ܟܝܬܘ ܡܘܕܪܬ، ܡܕܐ مشترك ܠܐ ܗܘܝ. ܗܬ ܣܘܨܝܠ ܕܝܡܘܩܪܛ. ܟܡܢ ܗܢܝ ܟܝܬܘ ܡܘܕܪܬ، ܟܝܬܘ ܟܘܕܐ، ܟܪܝܣ ܕܝܡܘܩܪܛ، ܦܘܠܟܦܪܬܝ. ܗܢܝ ܐܪܒܥܘ ܓܒܐ. ܝܥܢܝ ܟܝܬܠܢ ܢܘܫܐ ܡܘ ܥܡܝܕܢ ܒܐܪܒܥܘ ܓܒܐ ܕܟܬܢܐ ܒܘ ܦܪܠܡܢܬܘ. ܘܗܢܝ أبداً ܠܐ، ܗܘܠ ܥܕܘ ܗܢܝ 4 ܫܢ̈ܐ ܕܡܢ 4 ܫܢ̈ܐ. ܒܣ بالذات ܐܟܐ ܬܘܝܢܐ ܩܝܣ. ܝܥܢܝ ܗܘܠ ܥܕܘ ܗܢܝ ܘܠܘ ܢܩܠܐ ܥܡ ܚܕܘܕܐ ܡܕܐ ܕܘܣܐ مشترك ܠܡܚܠܩܘ. ܒܨܒܘܬܘ ܕܟܡܨܪܘ ܥܡܘ ܟܠ ܝܥܢܝ ܕܡܝܢܐ. Initiative ܡܓܒܝܢܐ ܟܠܘܙ ܡܝܣܝ ܓܘ ܕܘ ܦܪܠܡܢܬܘ ܠܐ ܗܘܝ ܚܠܘ. ܠܐ ܗܘܝ. ܩܝ ܠܘ ܡܦܬܟܪܟܘ أبداً إنه ܠܘܙܡ ܗܘܝ ܡܕܘܢܐ ܡܕܐ ܚܕ ܡܝܢܐ ܦܪ̈ܨܘܦܐ ܩܘܕܪܝ ܥܡ ܚܕܘܕܐ. ܟܘܐ ܚܐ ܠܘ، ܟܝܡܝ ܕܡܢܘ ܚܐ ܟܘܐ. ܝܥܢܝ ܐܝܢܐ ܚܕܘ ܡܕܐ ܥܠܘ ܥܡܝܕܢ ܕܡܝܢܐ ܥܒܕܘ ܐܝ ܡܣܝܠ ܕܥܪܩ ܕܡܝܢܐ. Initiative ܟܘܬܐ ܡܬܟܘܣ ܕܘ ܥܡܝܕܢ، ܡܪܝܟܣܬ، ܡܥܝܬܘܬܘ، ܡܚܘܕܪܐ، ܟܡܝܕܝ initiative ܗܢܐ، ܕܡܝܢܐ ܓܢܣܝܡܝ manifestation. ܗܢܐ ܟܡܬܣܬܝ ܐܡܐ ܩܘܝܡܘ ܕܘ ܥܡܝܕܢ ܟܠܗ، ܬܡܘ ذاتاً ܐܘ ܡܕܐ ܟܠܘܙ ܡܝܣܝ ܬܡܘ، ܒܬ ܟܠ ܟܣ ܐܢܐ ܩܐ ܡܘܝܕ initiative ܓܘ ܕܘ ܦܪܠܡܢܬܘ. ܒܓܘ ܕܘ ܦܪܠܡܢܬܘ ܝܠܡܙ ܕܡܝܢܐ، ܐܝ ܨܒܘܬܘ ܕܘ ܥܪܩ، ܟܦܟܘ، ܣܝܡܝ interpellation. ܣܝܡܝܬܘ interpellation، ܪܡܘܝܬܘ ܟܬܒܝܬܘ ܫܒܘܠܘ ܠܘ ܦܪܠܡܢܬܘ. ܗܢܘ ܝܥܢܝ ܟܡܝܣܡܘ ܚܕ ܕܡܝܢܐ ܐܘܢܘ ܟܬܒܝ. ܒܫܡܐ ܕܐ ܦܪ̈ܨܘܦܐ ܟܠܗ، ܐܘܢܐ ܩܝܘ ܟܘܢ ܐܪܒܥܘ ܓܒܐ ܡܬܠܐ ܒܟܬܒܬܝܘ. ܠܐ ܗܘܝ، ܡܕܐ ܡܬܟܣܘ ܠܐ ܗܘܝ، ܒܣ ܟܘܐ ܚܐ individual ܟܘܐ مثلاً، ܕܡܝܢܐ ܥܠ ܡܣܝܠ ܕܥܪܩ ܕܡܝܢܐ، ܟܬܒܠܝ ܫܒܘܠܘ ܟܪܠ ܒܝܠܬ، ܩܝܠ ܟܡܝܣܝ ܡܕܐ ܥܠ ܦܪܝܣܘܢ ܥܠ ܥܡܝܕܢ. ܒܬܪ ܐܝܢܝ ܙܒܢܘ غير ܩܘܝܡܣܬܝ ܕܘ ܥܡܝܕܢ ܟܬܒ ܗܢܣܬܐ ܝܥܢܝ ܟܬܒ، ܒܣ ܡܕܐ مشترك ܠܐ ܗܘܝ. ܝܩܘܪ، ܠܟ ܬܩܠܘ ܝܩܘܪ، ܠܟ ܡܛܝܘ ܙܕ ܩܘܠܘ ܐܝܢܐ ܩܕ ܥܡ ܚܕܘܕܐ مشترك ܕܘܝ ܗܘܟܐ؟ ܬܘ ܡܓܒܝ ܟܠܗ ܟܘ ܝܩܘܪ. طبعاً ܟܝܬ ܫܒܘܠܐ ܕܡܝܢܐ ܦܘܠܝܛܝܩܘܝܐ. ܫܒܘܠܐ ܕܟܬܢܐ ܕܟܦܘܪܫܝ ܐܓܒܐ ܡܚܕܘܕܐ. ܫܒܘܠܐ ܕܡܕܪܫܝܘܬܘ، ܕܟܝܘܐ، ܕܒܢܝܘܢܐ، ܕغير ܡܕܘܢܐ، ܡܕܘܢܐ ܕܟܬܢܐ خصوصي ܕܝܠܘܢܘܝ ܠܘ مجتمع ܣܘܝܕܝ، ܠܘ ܓܘܐ ܣܘܝܕܝ. ܗܢܟ، أوكي، ܟܠ ܚܕ ܟܦܘܠܚ ܒܘ ܓܒܐ ܕܪܘܚܐ. ܠܐܢ ܟܝܬܘ ܪܢܝܐ إيديولوجية ܡܫܚܠܦܐ. ܒܣ ܟܝܬ ܫܒܘܠܐ ܟܡܢܘ ܟܬܢܐ مشترك ܠܘ ܥܡܝܕܢ ܟܠܗ ܗܢܝ. ܒܣ ܟܝܬܘ فرق ܟܪܟܣܬܝ ܚܝ، ܝܥܢܝ ܟܝ ܦܗܡܢܐ ܕܡܝܢܐ، ܐܘ ܦܪܬܝ ܕܡܝܢܐ، ܕܘ ܥܡܝܕܢ ܕܡܝܢܐ. ܐܚܢܐ ܕܡܝܢܐ ܟܗܓܡܢܐ ܥܠ ܟܪܠ ܒܝܠܬ ܕܡܝܢܐ ܥܒܕܘ، ܩܝ ܠܣܡ ܠܗ ܐܘ قرار ܕܘܣܐ تطبيق ܕܡܝܢܐ ܒܘ ܦܪܠܡܢܬܘ. ܟܝܬܠܢ ܩܘܝܡܐ ܡܘ ܓܒܐ ܕܠܝܒܝ ܟܬܝܐ ܥܠܘ ܚܕ ܡܕܐ ܗܢܐ. ܡܩܕܘ ܟܪܠ ܒܝܠܬ ܕܘ ܦܪܬܝ ܐܬܝ. ܐܠܐ ܕܘ alliance ܕܡܝܢܐ. ܝܥܢܝ ܟܝܬܘ ܡܣܝܠ ܒܠܟܐ ܠܩܬܐ، ܒܠܟܐ ܠܩܕܪܝ. ܡܘܚܐ ܟܠ شخص ܚܕ ܩܘܝܡܘ ܘܝܟ ܡܘܝܕ initiative ܡܢ ܟܝܒܐ ܣܘܝܡ، ܡܢ ܠܝܒܐ ܣܘܝܡ. ܓܘܪܢ ܕܘ، ܒܣ ܗܠܟ ܡܚܪܒ ܚܕܘܕܐ ܣܬܐ. ܐܝܢܐ ܩܐ ܕܘ ܡܣܐܠ ܐܠܘ ܥܡܝܕܢ، ܝܥܢܝ ܗܘܠܘܕܘ ܒܠܐ ܗܘܝ ܬܘ ܡܕܐ ܚܪܒ ܠܗ ܚܕܘܕܐ ܓܘ ܕܦܪܠܡܢܬܘ. ܠܐ ܗܘܝ ܩܡ ܒܕ، ܒܣ ܟܝܬܘܢ ܙܕ ܦܣܝܒܢܐ، ܟܝܬܘܢ ܙܕ ܐܟܬܝܒܢܐ. ܐܘ ܚܕ ܡܢܐ. ܐܝܢܐ ܩܕ ܟܠ ܚܕ ܦܘܫ ܡܨܪܘ، ܒܘܪܢܝܘ ܕܘ ܓܒܘ ܕܗܝܬ ܟܡܬܠ، ܟܦܗܡܢܘ ܐܝܢܐ ܩܕ ܟܡܬ ܟܠ ܢܩܠܐ ܚܠܩܘ ܕܪ، ܒܣ ܟܡܢܘ ܐܠܐ ܟܝܬ ܢܩܠܬ ܡܕܐ ܒܝܫܬܘ، ܝܥܢܝ ܟܘܓܘܪܝ ܘܥܡܢܘ ܟܠ ܝܘܡ ܟܘܓܘܪܝ ܠܗ ܡܕܘܢܐ ܒܩܪܥܐ ܒܘܬܪܘ. ܟܠ ܟܣ ܟܝܬܠܗ، ܝܥܢܝ، ܐܝܢܬܪܣ ܟܝܬܠܗ، ܟܝܬ شخص، ܥܣܩܘܬ ܕܝܕܗ ܒܠܟܐ ܒܣ ܟܘ ܦܘܫ ܒܥܣܩܘܬ ܕܝܕܗ. ܕܝܡܢܐ ܐܘ ܡܕܐ ܕܟܣܡܠܘ ܐܢܘ ܠܐ ܓܝ ܩܘܪܡܣܬ ܟܝܬܢܐ ܐܟܬܝܒ ܠܫܢܐ ܥܡܝܕܢ ܢܘ ܐܟܣܬܪܐ ܝܘ. ܝܥܢܝ ܐܢܘ ܟܝܬܠܝ ܥܣܩܘܬ ܕܝܡܢܐ، ܘܫܘܓܠܝ ܢܘܪܡܠ ܕܥܣܩܘܬ ܕܝܕܗ ܓܘ ܕܦܪܠܡܢܬܘ، مسؤول ܕܒܘܬܢ ܝܘ، Konsumentverket، bostadsfrågorna، ܐܢܘ ܕܝܡܢܐ ܐܘ ܫܘܓܠܝ ܕܝܗ، ܬܡܘܢܘ. ܒܣ ܐܘ ܡܕܐ ܕܟܣܡܠܘ ܒܠܫܢܐ ܥܡܝܕܢ ܐܟܣܬܪܐ ܝܘ. ܝܥܢܝ ܩܘܝܡܘ ܐܝܢܐ ܩܐ ܕܘ ܠܐ ܟܣܡ ܬܘ ܡܕܐ ܡܣܐܠ، ܒܣ ܟܣܡ ܐܘ ܫܘܓܠܝ ܕܝܕܗ ܓܘ ܒܣ ܚܕ ܐܘ ܒܟܝܒܐ ܝܥܢܝ. ܚܕ ܐܘ ܒܟܝܒܐ. ܗܘ ܫܘܪܠܢܘ ܟܡܢܘ ܒܠܘܙܡ ܢܦܩ ܠܝܦܘܬܘ. ܝܥܢܝ ܐܝܢܐ ܩܕ ܚܟܙܠ ܬܡܘ ܚܘܬ ܩܘܝܡܘ، ܬܪܝܨܘ ܝܘ، ܡܠܘܟ، ܗܬ ܩܘܝܡܘ ܡܘ ܓܒܘ ܕܣܘܨܝܠ-ܕܡܘܩܪܛ. ܟܝܬܠܝ ansvar ܕܡ ܒܪܡ ܐܠܘ، ܠܝܬ ܡܕܐ ܣܬܐ ܕܟܡܢܥ ܠܘܟ ܕܣܝܡܬ ܡܕܘܢܐ ܠܘ ܥܡܝܕܘܟ ܣܬܐ. ܗܢܐ ܡܣܐܠ ܣܡܠܝ ܕܝܡܢܐ ܐܙܝ ܫܘܢܐ ܩܬ ܠمحكمة، ܗܘܠ ܡܝܕܝܐ، ܐܙܝ ܬܠܘܬ ܐܪܒܥܢܐ ܩܬ ܝܘܣܦ ܐܩܠܘܬ، ܠܐ ܡܘܪ ܓܒܪܝ، ܗܢܝ ܟܠܗ ܕܘ ܣܝܦܘ، ܗܢܝ ܐܟܣܬܪܐ، ܝܥܢܝ ܚܒܝܢܐ ܓܒܘ ܕܗܘܝ ܟܝܒܐ ܣܘܝܡ، ܒܠܟܐ ܠܘ ܚܘܬ ܚܕܘܕܐ، ܠܘ ܚܩܐ غلبة، ܒܣ ܐܠܐ ܡܕܘܢܐ ܚܕ ܟܝܒܐ ܣܘܝܡ، ܟܝܬ إمكانيات. ܠܟܒܢ ܣܡ ܟܬܝ ܫܚܨܐ ܬܠܬ ܢܪܟܝ، ܒܣ ܟܠ ܟܣ ܟܦܘܫ ܐܠ initiativ ܪܘܚ. ܠܘ، ܐܣܛܘܪܝܘ ܓܘܢܘ، ܝܥܢܝ ܠܟ ܕܟܪܝܢܐ ܫܡܘܢܐ، ܗܪ ܟܠ ܟܡܝܢܐ ܕܦܠܢ ܓܒܘ، ܟܝܬܘܢ ܣܡ غلبة، ܟܝܬܘܢ ܣܡ ܐܫܡܬܪ، ܒܣ ܘܚܕ ܟܝܬܠܗ ܐܝܢܬܪܣ ܘإمكانيات ܟܡܢ ܐܘ ܡܕܐ ܟܘܬܡܢܝ ܟܣܘܝܡ. ܒܣ ܡܕܐ ܡܬܟܣܘܢܘܬ ܥܡ ܕܘܕܐ initiativ ܠܐ ܗܘܝܠܘ. ܒܠܟܐ ܓܠܘܙܡ ܐܡ ܦܪܓܘܢܐ، ܐܘ ܚܒܪܘܢܢܝ ܕܟܬܢܐ ܩܘܝܡܐ، ܕܟܕܘܢ ܩܘܝܡܐ، ܡܝܕܝ ܐܣܛܘܪܝܢܘ ܘܡܦܬܟܪܝܬܘ ܐܝܒܐ، ܝܥܢܝ ܗܬ ܘܩܡܘܝܬ ܟܠܗ ܕܡܢ ܡܦܬܟܪܝܬܘ ܐܝܒܐ، ܒܘ ܢܘܩܙ ܘܚܕ ܡܓܪܒ ܟܡܢܘ ܠܚܘܣܪܝܬܘ ܡܕܐ. ܫܘܠܘ ܥܠ، ܕܟܪܠܘܟ ܒܝܢܘܡܐ ܡܠܝܕܘܟ ܘܕܫܬܘ ܕܢܝܢܘܐ، ܦܐܝܬ ܚܝܦܘ. ܟܬܠܝܠܘܟ ܫܘܠܘ ܥܠ ܐܘܚܣܬܐ. ܡܢܝܘ ܐܝܟܠܝܬܘ ܕܘ ܓܒܘ ܕܣܘܨܝܠ-ܕܡܘܩܪܛ، ܒܝܣܒܘܬܘ ܕܘ ܐܘܬܘܢܘܡܝ ܕحكم ذاتي ܕܟܡܝܠܗ ܒܘ ܥܪܒܝ، ܐܘ ܐܘܬܘܢܘܡܝ ܒܘ ܠܫܢܘ ܓܘܝܘ international ܟܡܝܠܗ. ܗܝ ܕܚܘܟܡ ܥܠ ܪܘܚܗ ܕܘܝܠܗ ܦܢܝܬܘ ܘܕܫܬܘ ܕܢܝܢܘܐ، ܗܝ ܕܡܩܪܪ ܥܠ ܪܘܚܗ ܕܡܝܚܡܐ ܡܘ طرف ܕܐ ܐܘܡܘܬܘ ܡܚܝܕܘܬܘ تحت control ܕܐ ܐܘܡܘܬܘ ܡܚܝܕܘܬܘ ܫܝܕܐ ܕܨܘܢ ܕܘܐ، ܘܕܡܘܒܠ ܠܘ ܕܪܓܘ ܕܐܘܬܘܢܘܡܝ، ܘܫܘܠܢܘ غلبة ܝܘܡܘܝܘ ܥܘܕܘ ܐܟܬܘܐܠܝܘ، ܘܟܡܫܝܠܝܢܐ ܠܗ ܠغلبة ܓܒܐ، ܠܐ ܓܒܐ ܟܠܗ. ܡܢܝܘ ܐܝܟܠܝܬܘ ܕܣܘܨܝܠ-ܕܡܘܩܪܛ ܒܘ ܫܘܠܢܘ؟ ܝܐ، ܟܝܒܝ ܕܡܢܘܟ، ܐܢܘ ܫܡܝܩܡܕܘܢ ܘܚܪܒܢܘ ܒܚܪܝܬܘ، ܡܝܩܡܕܘ ISIS ܕܬܝܘ، ܣܡܠܗ ܡܣܝܠܢܝ، ܒܠܟܐ ܗܘܝܠܝ 10 ܫܢ̈ܐ ܟܬܢܘ ܟܠ ܫܢܬܘ ܡܘܬܚܘܢ ܠܘ Riksdag، على أساس ܥܡܘ ܣܘܪܝܘ ܟܠܕܘܣܬܐ، ܚܕܐ ܟܘܪܕܝ ܩܝܬܐ ܘܓܪܒܝܘ ܕܥܝܪܩ، ܟܠܗ ܐܝ ܫܪܛܬ ܩܘܝܣ ܠܚܢܣܬܐ، ܐܘܬܘܢܘܡܝ، ܒܘ control FN. ܟܬܠܝ ܟܠ ܫܢܬܘ ܟܬܠܝ، ܟܬܠܝ ܡܘܬܚܘܢ، ܒܣ ܟܠ ܢܩܐ ܠܦܝܬ طبعاً، ܠܦܝܬ، ܒܣ ܘܫܘܠܘ ܟܠ ܢܩܐ ܡܢܬܝܢܐ ܡܓܠ ܫܢ ܚܕܡܠܝ process ܝܪܝ ܚܢܩܬ، ܒܣ ܥܘܕܘ ܐܝܢܝ ܡܕܐ، ܥܘܕܘ ܡܣܝܠܕܢܝ ܗܘܝ ܥܘܕܘ، ܗܫ ܟܬܠܝ ܡܘܬܚܘܢ، ܐܝܢܝ ܡܕܐ ܟܬܠܝ riksdagsfråga ܟܡܝܠܗ، ܝܥܢܝ رسمي ܐܓܪܬܘ ܕكارل بيلت، ܟܠܗ ܡܓܘܒ ܠܗ، رسمي ܣܬܘܐ، ܐܝܢܐ ܩܡ ܟܬܝܢܐ ܡܕܐ ܡܓܘܒ ܠܢ ܓܒܪܝ. ܡܓܘܒ. ܐܝܢܝ ܡܕܐ ܟܬܠܝ ܬܡܡ ܡܓܘܒ، ܘܥܡܢܘ ܣܐ، ܐܢܐ ܐܬܝ ܒܣ ܓܘ ܕܘ ܓܒܘ، ܚܘܬ ܓܒܘ، ܝܠܡܣ، ܚܘܬ ܝܠܡܣ ܟܪܝܡܘ ܚܙܝܠܢ ܟܬܝܒܐ، ܒܣ ܚܘܬ ܓܒܘ. ܗܢܐ ܐܢܐ ܩܐ ܟܬܠܝ غلبة ܡܣܝܠ ܐܘܢܘ ܚܕ شخص ܐܟܬܝܒ ܢܫܢ ܕܘܢ ܡܣܝܠܢ. ܐܟܐ ܐܝܢ ܙܡܢ ܐܟܬܝܒ ܓܘ ܕܦܪܬ ܗܬ ܐܘ ܓܒܝܕܝ ܣܬܝ مقبول ܡܣܝܠܢ. لازم مثلا ܝܐ. ܐܟܐ ܐܘ ܓܒܝܕܝ ܕܡܢܘ ܦܬܝܘ، رسمي قرار ܠܝܬ على أساس ܘܥܡܘ ܣܘܪܝܘ ܟܠܕܘ ܩܬܠܗ ܐܘܬܘܢܘܡܝ. ܡܢ ܝ ܩܢܥܝܕܘܟ ܐܘ ܓܒܝܕܝ ܕܪܒܘ ܟܚܘܙܐ ܠܗ ܗܬܐ؟ ܝܥܢܝ ܡܢ ܒܣ ܥܘܕܘ ܬܡܘ ܗܢܝ على أساس ܟܚܘܙܢ ܐܝܢܐ ܩܕ ܘܥܡܘ ܣܘܪܝܘ ܟܠܕܘ ܩܬܠܗ ܬܡܘ ܐܘܬܘܢܘܡܝ ܓܕܘ ܐܦܝܣ ܟܡܝ ܒܠܟܐ. ܒܠܟܐ ܙܬܪ ܓܕܘ ܒܪܝܟܐ ܬܡܘ ܕܝܪܟ ܓܡܩܬܘ. ܟܝܬ ܦܘܫܘܩܘ ܠܐܬܐ ܩܝ ܓܕܘ ܐܦܝܣ؟ ܐܝܓܗ على أساس ܐܝܢܐ ܩܝ ܟܘܠܝܬܪܝܘ غلبة ܘܥܡܢܘ ܡܢܩܕܘ ܡܝ ܟܝܒܢ ܒܩܝ ܡܝܠ ܡܝܚܘܠ ܐܝܢܐ ܩܝ. ܟܝܬܘܩܐ ܪܢܝܘܩܐ. ܒܣ ܥܘܕܘ ܒܬܪ ܟܡܝܣܬܐ ܟܠܗ ܥܡܐ ܬܡܘ ܗܢܟ ܡܩܪܝ، ܡܢܟܣܝܡܝ ܥܡܐ ܟܝܬܘ ܬܪܝ، ܒܣ ܟܝܬ ܡܕܐ ܫܪܘܠܘ ܩܘܠܝ ܥܝܢܘ، ܚܘܕ ܡܚܬܐ ܬܘ ܟܘܡܘ ܥܠ ܪܘܚܗ ܘܪܐ ܘعكس ܕܝܕܐ. ܘܥܡܢܘ ܠܐ ܦܐܫ ܠܗ ܡܕܐ إمكانية ܕܩܘܕܪ ܡܩܪܪ ܥܠ ܪܘܚܗ. ܘܗܬܝ ܒܠܝܬܘ ܟܠܗ ܟܘܚܘܙܝܢܐ ܘܟܘܕܥܝܠܐ. ܡܘܚܟ ܡܝܙܐ، ܐܝܢܐ ܩܕ ܫܠܘ ܕܢܝܢܘܐ ܕܝܡܢܐ، ܘܥܡܝܕܢ ܥܘܕܘ ܒܠܟܐ 100000 ܘ200000 ܦܝܫ ܬܡܐ، ܓܠܒܐ ܩܘܠܝܬܪܝܐ ܘܕܝܡܢܐ ISIS ܐܠܐ غير ܢܫܕܬܐ terrorister، direkt ܐܘ ܥܡܢ ܟܠܗ ܕܩܕ ܡܩܡܝ، ܩܘܠܝܬܪܝܐ ܟܠܗ ܕܘܢ ܬܡܐ koncentrerade. ܟܬܘܪܝܢ ܝܘܚܐ، ܕܬܪܝܣܬܐ ܟܡܝ ܥܡܐ ܬܡܐ ܟܠ ܡܗܢ ܡܩܪܝ. ܒܣ ܐܝܢܐ ܩܐ ܕܐ autonomy ܐܚܢܐ ܟܡܝܢܐ مشغولين على ܐܦܢ ܚܘܬ. Exakt. ܐܝ ܐܢܐ ܩܐ ܐܦܢ ܚܘܬ ܕܐܘ ܡܩܐ ܚܕܝܪܘ ܣܘܝ ܡܝܕܘ ܝܡܣܘܠܝ ܟܠ ܐܦܢ ܩܡ ܬܩܢܐ مثلا. ܒܣ ܥܘܕܘ ܐܘ ܦܪܬܝ positive ܟܚܘܝܪ ܐܠܘ ܫܘܠܘ ܕܘ konstitution ܕܥܘܪܩ. ܝܥܢܝ ܥܘܪܩ ܡܩܪܪ ܠܗ ܥܠ ܐܣܐܣ ܐܘ ܫܠܘ ܕܢܝܢܘܐ، أكثرية ܬܡܐ ܥܡܝܕܢ ܐܘܬܪܘ ܣܘܪܝܘ ܟܠܕܝܘ، ܟܠ ܡܗܢ ܕܘܝܠܗ självstyre. ܝܥܢܝ ܟܕܥܝܢܐ ܒܘ ܢܡܘܣܘ، ܟܝܬܘ ܬܡܐ ܕܥܘܪܩ ܟܝܬܘ. ܡܘܚܐ ܐܘ ܦܪܬܝ ܕܝ ܟܡ أيد ܐܘ ܩܪܪܢܘ ܐܠܘ konstitution ܟܝܬܘ ܓܘ ܕܥܘܪܩ. ܒܣ ܠܘܟ ܠܘܙܡ ܡܫܪܝܢܐ ܒܕܪܓܘ ܕܘ ܦܪܨܘܦܐ ܕܡܝܢܐ ܦܪܨܘܦܐ ܚܘܕܘܬܘܟ ܘغير ܡܢܘܟ. ܡܐܬܪܝ ܥܠܘ ܓܒܬ ܐܘ ܓܒܘ ܐܢܐ ܩܕ ܡܘܝܕ ܠܝܕܘ، ܕܦܘܬܚ ܘܫܒܘܠܘ. ܚܕܡܠܝ ܦܪܘܣܢܘ ܒܕܠܐ ܓܘ ܕܝܢܐ aktiv ܓܘ ܕܘ ܦܪܬܝ. ܟܝܬ ܣܒܪܘ ܝܥܢܝ ܐܘ ܓܒܘ ܕܐ socialdemokrat ܕܘܬܐ ܓܘ ܕܝܢܐ internt aktiv. ܓܘ ܕܝܢܐ ܓܠܒܐ ܒܣ ܒܘܫ ܐܢܐ ܓܠܒܐ ܡܝܡܝ ܐܣܬܐ ܐܚܘܝܘ ܕܘܢ aktiv. ܟܕܢܘ ܘܐܚܘܝܘ ܕܘ ܐܘܬܪܘܣ aktiv ܒܘܫ ܐܢܐ ܓܠܒܐ. ܝܥܢܝ lobby ܟܠܘܙܡ، ܠܒܪܠ ܟܠܘܙܡ، ܐܢܐ ܓܘ ܕܘ ܦܪܬܝ ܟܠܘܙܡ، ܒܣ ܐܘ ܫܘܠܘ ܟܡܠܚ. ܕܘܪܝܢܐ، ܫܒܘܠܘ ܕܘ ܣܝܦܘ ܓܠܒܐ ܟܘܪܐ ܕܘܪܝܢܐ ܟܘܕܟܪܝܢܐ ܠܗ ܘܗܫ ܡܫܚܘܠܝܢܐ ܓܠܒܐ ܟܘܪܐ ܥܠܗ، ܫܒܘܠܘ ܕܘ ܣܝܦܘ ܠܬ ܝܘܡܕܐ ܕܬܘܝܡ ܒܢܩܠܐ ܝܬܘܬܘ ܒܡܡܠܠܐ ܘܬܪܝ ܬܠܘܬܘ. ܐܘ ܓܒܘ ܕܐ socialdemokrat ܡܕܠܗ ܒܘ kongress، ܒܘ ܡܘܬܒܘ ܕܝܕܗ 2009 ܒܘ ܝܪܚܘ ܕ10، ܦܣܩܘܢܘ ܕܦܘܠܚ ܒܓܘ ܕܘ ܦܪܠܡܢܬܘ، ܒܘ ܕܘ riksdag، ܕܘܝ ܡܘܕܘܢܘܬܘ ܐܝ باعتراف ܟܡܝܠܘ. ܘܗܘܚܐ ܗܘܝ ܣܬܐ. ܒܣ ܒܬܪ ܘܝܢܐ ܩܕ ܐܬܝ ܗܘܐ ܒܟܡܘܝܐ، ܒܬܪ ܒܟܡܘܝܐ ܡܢ ܡܘ ܣܘܥܪܘܬܘ ܕܥܒܕܘܠܠܗ ܓܘܠ ܘܪܝܫ ܩܛܢܘ ܕܟܬܘܝܢܐ ܩܝܘ، ܕܐܝܫܬܘ ܕܬܪ ܐܫܩܕ ܗܘܐ. ܕܐܬܝ ܗܘܐ ܠܘܣܘܬ ܣܘܥܪܘܬܘ ܪܫܡܘܝܬܘ. ܒܬܪ ܡܢܐ ܒܟܡܘܝܐ ܡܝ ܢܦܩ ܐܘ ܡܬܠܘܢܘ، ܐܘ ܐܘ ܡܠܘܠܘ ܕܡܝܢܐ، talesperson ܕܐ ܫܘܠܐ ܒܪܘܝܐ ܕܐ socialdemokrat، ܐܘܪܒܢ ܐܠܝܢ، ܡܪܠܗ، ܟܝܬܘ ܟܬܒܬܘ ܡܝ ܦܝܡܐ، ܡܪܠܗ، ܐܚܢܐ ܐܝܢܐ ܩܕ ܐܬܝܢܐ ܠܘ حكم، ܕܡܝܕܝܢܐ ܐܘ حكم، ܐܝܫܬܘ ܕܐ 2014، ܝܥܢܝ ܥܘܕܘ ܒܓܘܒܘ ܝܥܢܝ، ܐܚܢܐ ܚܘܬ حكومة معترفينا ܒܘ ܣܝܦܘ، ܓܥܘܕܝܢܐ ܠܘ دوام ܕܘ ܫܘܠܘ، ܕܡܝ ܡܕܠܝܕܘ بشكل aktiv. ܡܩܐ ܟܝܒܢ ܡܬܘܟܠܝܢܐ ܥܠܘ ܡܡܠܢܘ ܕܐܘܪܒܢ ܐܠܝܢ، ܕܗܫ ܟܬܝܘ ܡܬܠܘܢܘ ܕܐ socialdemokrat ܕܐ ܒܫܘܠܐ ܒܪܘܝܐ. ܡܩܐ ܟܝܒܫ ܗܘܝ ܫܪܘܠܘ ܐܘ ܡܝܕܢܘ، ܠܐܢ ܟܘܡܢܘ ܐܘ ܡܝܕܐ ܕܟܘܡܚܘܐ ܥܘܕܘ، ܐܘ ܓܒܘ ܕܐ socialdemokrat ܥܡ ܐܘ ܓܒܘ ܕܐ ܣܝܡܘܠܘܝܐ ܐܘ ܓܒܘ ܕܘ ܡܚܕܘܪܘ Miljöparti، ܟܡܢ rød-grønne ܐܣܡܘ ܩܘܝܐ ܝܪܘܩܐ. ܟܬܐ chance، ܟܝܬ ܐܡܟܢܘܬܐ ܕܡܝܕܝ ܐܘ حكم. ܝܥܢܝ، ܠܬ ܝܘ ܪܚܘܩܘ ܕܡܝܕܝܬܘ ܐܘ حكم. ܡܩܐ ܩܪܝܒܘ ܝܘ ܡܩܐ ܟܝܒܢ ܚܘܙܝܢܐ ܫܪܘܠܘ ܐܘ ܡܝܕܢܘ، إنه ܐܘ ܓܒܘ ܕܐ socialdemokrat فعلا ܚܦܝܛܘܝܬ ܓܡܘܝܕܘ ܫܘܠܘ ܕܘ ܣܝܦܘ، ܚܘܬ ܓܠܘܙܡ ܣܝܡܝ ܗܘܐ ܐܝܡܝܢܘ، ܚܘܬ ܡܕܠܗ ܐܘ ܦܣܩܘܢܘ ܐܘ ܦܪܠܡܢܬܘ. ܓܒܝܢܐ ܟܝܬܘ princip ܐܘ قرار ܕܘ kongress ܕܘ ܦܪܬܝ ܟܠܢ ܟܡܠܚ. ܟܠ ܟܡܠܚ ܝܥܢܝ. ܚܕܡܕܐ ܡܡܠܠܗ ܐܘܪܒܢ ܐܠܝܢ ܟܡܢ ܢܘܢܘܣܬܐ، ܟܝܬܠܢ kongress، قرار ܕܘ kongress ܕܘ ܦܪܬܝ، ܐܘ ܫܘܠܘ ܕܘ ܣܝܦܘ ܟܠܘ ܡܬܩܒܠ ܓܘ ܕܘ ܦܪܠܡܢܬܘ، ܠܘ ܓܘ ܕܘ ܐܘܪܘܦܐ، ܟܠ حتى ܒFN. ܒFN، ܐܕܝܢܐ ܠܫܢ ܦܘܝܬ ܐܘ ܩܪܪܢܘ ܡܬܩܒܠ ܟܠ ܡܕܐ. ܐܝܢܐ ܩܕ ܟܝܬܘ ܩܪܘܚܐ ܟܠ ܡܢܩܝܘ، ܐܗܐ ܕܘܡܐ ܟܝܬܠܢ ܐܝܟܘ ܕܘ بحكومة، ܐܠܐ ܒبلدية، ܐܠܐ ܒܘ ܦܪܠܡܢܬܘ، ܐܗܐ ܕܘܡܐ ܕܘ ܦܪܬܝ ܓܡܠܚܝ ܐܘ ܩܪܪܢܘ. ܐܘ ܦܣܩܘܢܢܘ ܟܘܡܣܪ ܐܗܐ ܕܘܡܐ ܕܡܠܚܝ ܥܠܗ. ܝܐ، ܟܡܣܪ ܟܠܗ. ܒܘܚ ܐܘ ܡܕ ܡܪܠܗ ܐܘܪܒܢ ܐܠܝܢ، ܐܘ princip normal ܟܝܬܘ ܣܬܐ، حتى ܓܘ ܕܘ ܦܪܠܡܢܬ ܬܪܝ ܡܘ ܦܪܬܝܢ ܒܣ، ܓܘ ܕܘ ܦܪܠܡܢܬ normal، ܐܗܐ قرار ܕܘ riksdag، ܕܘ مجلس، ܟܠܘܙܡ ܐܝ حكومة ܬܒܩܘܠܢ ܝܘ. ܒܣ ܒܘ ܩܪܪܢܘ ܐܝܡܝܢܘ ܠܣܡܐ. حتى ܡܝܬ قرار ܓܘ ܕܘ ܦܪܠܡܢܬܘ، ܠܫܢ ܐܝ حكومة، كارل بيلت ܟܝܬܝܘ ܘܙܝܪܘ ܒܪܘܝܐ ܕܘ ܣܘܝܕ، ܟܠܘܙܡ ܕܪܒܐ ܕܡܠܚ ܐܘ ܩܪܪܢܘ، ܗܘ ܟܣܘܝ ܡܘ ܟܣܘܝ ܟܡܬܠܦܢ ܬܘܪܟܝܐ ܟܘܡܪ ܫܒܩܘܢܘ ܓܠܒܐ ܐܠܘ قرار ܡܠܢ ܕܘ ܦܪܠܡܢܬܘ، ܐܗܐ ܠܐ ܬܡܐ. ܝܥܢܝ ܗܡ ܠܟܣܘܝ ܡܘ ܩܪܪܢܘ، ܗܡ ܟܬܠܦ ܬܘܪܟܝܐ ܟܬܘܠ ܫܒܩܘܢܘ. ܒܣ ܕܐ normal، ܝܥܢܝ ܐܘ ܡܕ normal ܟܝܬܘ، ܐܘ قرار ܕܘ ܦܪܠܡܢܬܘ، ܟܠܘܙܡ ܐܝ حكومة ܒܣ ܟܡܠܚܘܠܐ. ܠܐ ܬܘ ܓܪ ܡܕܐ. ܝܥܢܝ ܘܡܘܚܐ ܗܡ ܟܝܬܠܢ قرار ܕܘ kongress، ܗܡ ܣܬܐ ܐܘ normal ܟܝܬܘ، ܘܐܚܢܐ ܐܝܢܐ ܩܕ ܐܬܝܢܐ ܠܝ حكومة، ܚܘܬ ܡܕܐ ܡܪܠܗ ܐܘܪܒܢ ܐܠܝܢ، ܐܘ ܩܪܪܢܘ ܟܠܘܙܡ ܡܠܚ. ܒܣ ܐܝܕܐ ܠܐ ܐܬܝܢܐ ܠܝ حكومة، ܟܝ إن شاء الله ܗܘܩܐ ܡܕܐ ܠܟܘܐ، ܐܝܕܐ ܠܐ ܐܬܝܢܐ ܠܝ حكومة، ܐܝܐ ܡܝܢܘܝܐ، ܐܡ moderat ܐܝܐ ܡܝܢܘܝܐ ܥܡܝ طبعاً، ܐܢ ܐܪܒܥܐ ܦܪܬܝܐ، ܟܝܬܘ risk ܓܠܒܐ، ܝܥܢܝ ܐܝܐ ܡܝܢܘܝܐ ܟܡܪܢ ܐܡ moderat، Folkpartiet، Kristdemokraterna ܘCenterpartiet. ܡܝܕܝ أكثرية ܓܘ ܕܘ ܦܪܠܡܢܬܘ، ܟܝܬܘ risk ܓܠܒܐ، ܠܫܢ ܕܪܒܐ ܛܠܒ̈ܐ ܕܫܘܒܚܘܢ ܒܬܘܪܟܝܐ، ܟܝܡܢ ܡܘܕܘ ܣܝܡܝ ܙܛܪ ܟܬܝ ܡܘܬܚܘܢ ܚܬܘ، ܘقرار ܕܘ ܣܝܦܘܣܬ ܚܬܐ ܡܕܥܪܝ ܠܗ ܩܝܘ. ܟܝܬܘ ܓܠܒܐ risk. ܡܘܚܘ ܥܡܝܕܢ ܟܠ ܕܘ ܓܠܒܐ ܓܠܒܐ ܡܚܝܣܘ. ܓܠܒܐ ܓܠܒܐ ܡܚܝܣܘ، ܕܘܒܢ ܐ ܩܘܠܬܐ ܠܐ ܣܘܡܘ ܠܗ، ܠܐ socialdemokrat، ܠܐ rödgröna ܚܕܡܘܠܘܟ ܝܥܢܝ. ܒܣ طبعاً ܕܘܒܢ ܦܪܬܝܐ ܐܫܟܝܣܬܝ ܘܦܪܬܝܐ ܪܒܘ ܐܚܢܢ ܠܫܢ ܙܛܪ ܟܝ ܡܬܪ ܙܛܪ ܥܠ ܩܪܪ ܟܠܗ. ܫܒܘܠܘܚ ܠܗ ܕܟܝܬܝܘ ܡܨܪܘ ܒܣܝܦܘ، ܘܙܒܢܝܕܢ ܟܘܦܘܝܬ ܟܡܩܪܒܝܢܐ ܐܠܐ في حالة ܕܝܬ ܚܪܣܬܘ، ܒܣ ܫܒܘܠܐ interessant ܝܘ، ܘܫܒܘܠܐ ܕܩܘܝܡܬܘ ܕܘ ܣܝܦܘ ܒSödertälje، ܐܝ Södertälje ܟܪ ܚܘܬܘ ܩܡܝܬܘ ܕܡܫܪܐ ܠܗ ܘprocess ܐܝ ܒܗܪܟܐ ܒܘ ܣܘܝܕ. ܒܬܪ ܗܘܝ، ܝܥܢܝ، ܟܪܝܘ ܟܦܝܬܝܢܐ ܥܠܗ، ܐܝ ܟܪ ܚܘܬܘ ܡܕܠܐ ܦܘܣܩܘܢܘ، ܡܪܐ ܐܝ. ܒܬܪ ܗܘܝ اعتراض، شكوى ܥܠ ܐܘ ܩܪܪܢܘ، ܐܙܠ ܠمحكمة، محكمة ܡܒܛܠܐ ܐܘ قرار ܕܝ ܟܪ ܚܘܬܘ، ܘܡܝܢܐ ܩܝ ܗܘܠ ܥܕܘ ܕܡܟ. ܡܢ ܟܬܝܒ ܒܘ قرار ܕܝ محكمة، ܚܘܬ سبب ܕرفض ܐܘ قرار ܕܝ ܟܪ ܚܘܬܘ ܕܝ بلدية. إنه ܐܝܢܐ ܩܕ ܐܝ بلدية ܕܝܬܝܘ ܕܣܝܡܘ ܡܝܕܢܘ ܟܡܚܫܘ كأنه ܟܡܕܚܠܘ ܒسياسة ܒܪܝܬܘ ܕܝ دولة. ܘܐܝܢܐ ܩܝܘ، ܚܘܬ ܟܠ ܥܝܢܐ ܠܬܘܐ، ܫܡܝܩܘ ܡܬܪ ܠܦܘܚܣܪ ܒܐܘ ܡܝܕܢܘ، ܗܫ ܠܬܘܐ ܦܘܣܩܘܢܘ ܡܘ ܦܪܠܡܢܬܘ. ܡܘܕܘܢܘܬܘ، اعتراف رسمي، ܪܫܡܘܝܬܐ ܗܫ ܠܐ ܗܘܝܐ ܒܘ ܦܪܠܡܢܬܘ. ܥܕܘ ܟܬܠܢ ܐܘ قرار، ܗܢ 3 ܫܢ̈ܐ، 4 ܫܢ̈ܐ، ܟܬܠܢ ܐܘ قرارܢܘ ܒܐܝܕܝܢܐ. ܝܥܢܝ socialdemokrat ܗܪܟܐ ܟܚܟܡܝ ܒSödertälje، ܗܬܘ ܟܚܟܡܝܬܘ. ܒܬܪ ܡܕ ܗܘܝ ܐܘ قرارܢ ܕܘ Riksdag، ܩܝ ܠܗ ܥܒܝܕ ܡܝܚܬܘ ܕܡܝܬܚܬ ܩܘܝܡܬܘ. لأن ܐܝܢܐ ܩܝܘ ܚܘܬ ܡܪܝ ܠܬܘܐ قرار، ܥܕܘ ܟܝܬ قرار ܕܘ Riksdag، ܚܟܝ ܒܗ ܣܘܢܐ ܕܚܨܐ ܐܝܠܗ. إنه خلاص، ܐܝ دولة ܒܘ ܕܪܓܘ ܥܠܘܝܐ ܕܟܠܗ ܡܩܒܠܐ. ܗܬ ܚܘܬ ܡܕܒܪܘܢܐ ܕܐ socialdemokrat ܗܪܟܐ ܒSödertälje، ܐܝ ܕܪܒܐ ܟܘܚܙܬ ܫܘܠܢܘ؟ ܝܐ. ܫܘܠܐ ܕܝ ܩܘܝܡܬܘ، ܐܚܢܢ ܡܘܕܪܢ initiativ ܠܫܢ ܡܝܣܡ ܩܘܝܡܬܘ، ܡܝܩܡ ܟܡܘܫ ܚܕܡܘܠܘܟ ܣܬܝ، ܐܒܝܢܐ ܡܝܣܡ ܩܘܝܡܬܘ ܓܘ ܕSödertälje. حتى ܒܬ ܗܘܝ överklagan، ܗܢ ܟܡܢ ܡܐ ܬܘܪܟܝܐ ܣܡܝ överklaga، ܡܫܟܠܐ ܥܠ قرار، ܥܠ أساس ܐܬܘ ܓܘܪܘ ܡܫܟܠܐ. ܡܫܟܠܐ، ܐܝܢܐ ܩܝ ܐܝ قرار ܕܬܝ محكمة ܚܕܡܘܠܘܟ ܡܝܩܡ ܟܝܟܐ، محكمة قرار ܥܠ أساس ܐܘ ܫܘܠܢܘ، ܫܘܠܘ ܒܪܘܝܘ، ܝܥܢܝ utrikesfrågor ܝܘ، ܐܝ ܚܕ بلدية ܠܬܘ حق ܣܝܡܬ ܐܘܟܐ ܡܝܕܐ ܩܘܝܡܬܘ. ܐܢܐ ܣܡܢ överklaga. ܐܢܐ ܐܚܢܢ ܡܫܟܠܢ ܥܠ قرار، ܥܠ قرار، ܡܪܢ ܠܘ ܐܚܢܢ ܩܬܠܢ، ܬܡܘ ܣܣܢ رفض ܡܪܝ ܠܘ ܠܐ ܩܬܚ. ܒܬܢܐ ܩܝ ܬܝܡ ܐܘ ܫܘܠܘ. ܒܬܪ ܚܕܡܘܠܘܟ ܗܘܝ ܐܘ قرار ܕܘ Riksdag، ܒܣ ܐܘ قرار ܕܘ Riksdag ܠܐ ܗܘܝ officiell ܕܐܪܫܢ ܡܝ ܚܟܘܡܣܬܐ. ܠܫܢ ܕܘ officiell ܕܐܪܫܢ ܥܢܕܟܘܡ ܕܘ utrikesminister، ܟܠ ܫܬܐ ܩܘܪܐ ܕܓܡܦܬܐ ܐܘ ܦܪܠܡܢܬܘ، ܩܘܪܐ utrikespolitisk deklaration. Utrikespolitisk deklaration ܬܡܘ ܩܘܪܐ ܡܪܓܥ ܕܘܡܪ ܐܚܢܢ ܓܘܕܝܢܐ ܠܫܢ ܐܘ ܣܝܦܘ ܡܝ ܬܩܒܠ، ܐܚܢܢ vi erkänner، ܚܕ regering. ܦܘܣܩܘܢܐ ܕܘ Riksdag، ܕܘ ܦܪܠܡܢܬܘ. ܠܬܝܘ ܥܠܗ ܒܣ utrikespolitisk frågor، ܟܘܢܐ ܚܐ ܕܕ، ܣܘܡ ܒܝ، ܐܫ ܫܘܠܢ utrikespolitisk deklaration، ܬܡܘ ܐܝ ܚܟܘܡܐ ܟܡܚܟܝܘ ܡܢ ܫܘܠܐ ܓܥܘܕܘ. ܒܣ ܐܡ ܡܪܓܥ ܗܢܘ ܗܝܘ، ܗܫ ܐܚܢܢ ܟܡܝܢܐ ܠܐ ܩܬܠܢ، ܗܢܘ ܗܐ، ܕܬܪܣܬܐ، مراجعة ܚܬܘ ܠܬܝܠܢ. ܐܢ ܠܝ بلدية، ܐܘ ܠܝܬ ansökan، مراجعة ܠܫܢ ܡܝܣܡ ܩܘܝܡܬܘ ܚܬܘ. ܒܘܚܐ ܐܝܕܐ ܟܝܬܘ ܪܝܢ ܟܠܝ، ܐܝܕܐ ܟܝܬܘ ܐܘܟܐ ܪܝܢ ܝܘ ܡܝܕܐ، ܡܚܘܝܘ ܕܝܕܢ، ܡܘ ܥܡܝܕܢ Södertälje، ܬܪܘܨܘܢ ܚܕܝܢܐ ܩܝ ܐܡ ܡܪܓܥ. ܬܪܘܨܘܢ مراجعة ܚܬܘ ܠܝ بلدية، ܐܚܢܢ ܟܡܝܢܐ فلان دكتور، فلان دكتور، ܟܠܢ دكتور ܚܕܝܪܘ، ܟܡܝܢܐ ܟܐ ܐܝ بلدية ܕܒܠܢ tillstånd ܠܫܢ ܣܝܡܝܢܐ ܩܘܝܡܬܘ. ܝܥܢܝ ܥܕܘ إمكانية ܛܘܢܐ ܙܛܪ ܦܬܝܚܘܬܘ ܟܘܚܙܬ؟ ܐܝܢܐ ܩܐ ܓܡܓܪ، ܐܝܢܐ ܩܐ ܢܩܪܬܘ، ܘقرار ܕܘ Riksdag ܡܟܦܐ ܠܐ ܟܡܟܦܐ. ܟܒܥܢ ܓܪܒܝ ܢܩܝܘ. ܫܒܘܠܘ ܚܪܘܝܐ ܓܕܡ ܥܠܝ، ܐܝ ܚܙܝܬ ܐܝܕܘܟ ܒܬܪ ܡܕ ܗܩܐ ܫܢ̈ܐ ܗܘܝ ܠܘܟ ܢܣܝܘܢܐ ܒܘ ܚܩܠܘ ܕܝ ܦܘܠܝܛܝܩܐ ܟܘܒܢܐ ܟܪܝܟܐ ܕܓܠܒܐ ܒܐ ܚܘܕܪܐ ܕܘ ܥܡܝܕܢ ܥܝܬܘܬܘ ܐܙܘܟ، ܣܡܠܘܟ ܡܡܠܠܐ ܘܠܐ ܩܕ ܒܢܘܫܐ ܬܘܪܟܝܐ ܘغير ܕܘܟܘܬܘ. ܡܦܬܟܪܐ ܬܘܟܐ ܟܡܘ ܪܦܪܦܝܘܬܘ، ܟܡܘ ثواني. ܐܝ ܕܪܒܐ ܟܘܚܙܬ، ܐܝ ܟܢܘܝܬܘ، ܦܘܠܝܛܝܩܘܝܬܘ، ܘܝܢ ܓܚܐ ܡܢܟ، ܐܝ ܚܦܝܬܘܬܘ، ܒܘ ܚܩܠܘ ܕܘ ܦܘܠܝܛܝܩܐ ܒܝܢ ܐܘ ܥܡܝܕܢ. ܛܘܘܝܘ، ܢܩܘܨܘܝܘ. ܝܐ، ܓܕܡܢܘܟܐ، ܟܠ ܢܩܐ ܗܝܢܐ ܩܕ ܥܘܒܪ ܡܝܕܐ ܚܬܘ ܒܩܡܝܬܘ، ܚܬܘ ܒܬܪ ܓܙܘܝܬ ܟܝܣܘܝܐ. ܝܥܢܝ ܚܕܡܘܠܘܟ ܡܝܩܡ 16 ܫܢ̈ܐ ܐܘܢܘ ܒܣ ܐܒܢܘ ܠܘ ܦܪܠܡܢܬܘ، ܐܘܕܘ ܟܬܠܢ ܐܫܬܘܢܐ. ܐܠܐ ܐܪܒܥܘܢ، ܚܡܫܘܢ، ܐܫܬܘܢܐ، ܐܫܬܘܢܐ. ܐܘ آخر period ܐܫܬܘܢܐ ܗܘܝܢܐ. ܡܬܐ ܗܘܝ ܡܬܠܘ ܟܝܣܘ ܠܫܢ ܙܝܕܝܢܐ. ܓܘ ܕܝ بلدية ܟܬܠܢ ܓܠܒܐ، ܓܘ ܕܝ بلدية Södertälje ܟܬܠܢ ܓܠܒܐ ܡܘ ܥܡܝܕܢ aktiv. ܟܬܠܢ غير بلدية. ܓܠܒܐ ܟܬܠܢ ܓܠܒܐ. ܓܠܒܐ aktiv ܢܐ ܟܝܣܘ. ܝܥܢܝ ܐܝ ܦܘܠܝܛܝܩܐ ܒܝܢ ܐܘ ܥܡܝܕܢ ܒܥܝܢ ܥܠܡܬܢ ܥܘܕܘ ܟܝܣܘ ܦܘܙܝܬܝܒ. ܒܣ ܟܠܘܙܡ ܦܬܟܪܝ ܓܠܒܐ ܐܝܢܐ ܩܕ ܥܒܪܝ ܠܐ ܦܪܬܝܐ ܕܟܠܘܙܡ ܕܘܝ ܥܠ أساس، ܥܠ ܐܝܕܐܘܠܘܓܝ ܦܬܟܪܝ، ܩܝ ܦܪܬܝܢܘ. ܩܝ ܠܘ ܓܒܢܘ. ܩܝ ܠܘ ܓܒܢܘ، ܩܝ غير ܓܒܘ. ܟܠ، ܝܥܢܝ ܡܝ ܓܠܒܐ ܩܝ ܐܘ ܓܒܢܘ، ܝܥܢܝ ܩܕ ܓܒܢܘ ܠܫܢ مصلحة ܒܣ ܠܫܢ ܕܝܕܝܘ، ܘܠܐ ܠܫܢ مصلحة ܕܘ ܥܡ ܟܠܝ، ܐܠܐ ܚܕܝܬܐ ܟܬܟܢ ܠܘ ܓܒܘ. ܝܥܢܝ ܡܝ ܓܠܒܐ ܦܬܟܪܝ ܐܝܢܐ ܩܕ ܥܒܪܝ ܠܐ ܓܒܐ، ܦܬܟܪܝ ܐܝܢܐ ܓܒܘܝܘ ܠܐ ܥܡܐ ܙܠܝܡܘܝܘ، ܟܘܢܩܐ ܓܒܐ ܥܡܐ ܙܠܝܡܘܝܘ، ܥܡܘ ܙܠܝܡܘܝܘ ܟܘܢܩܐ، ܦܬܟܪܝ ܡܝ ܓܠܒܐ ܦܬܟܪܝ ܐܘܟܐ. ܒܣ ܓܠܒܐ ܟܝܣܘ ܕܘܢ ܐܟܬܝܒ، ܒܣ ܕܘܢ ܐܟܬܝܒ ܣܐ ܠܬܘܢ ܥܡܬܐ، ܠܬܘܢ ܐܡܣܐ ܕܘ ܥܡܝܕܢ ܣܐ. ܐܚܢܐ ܓܘ ܕܝ سياسة ܕܘܝܢܐ ܓܫܪܘ ܒܝܢ سياسة، ܒܝܢ ܥܡܝܕܢ. ܡܘܚܐ ܚܐ ܟܡܟܡܠ ܚܕܘܕܐ، ܐܗ ܚܘܕܪܐ، ܐܗ ܪܝܟܣܬ، ܐܗ ܛܘܟܣܐ، ܥܕܬܘܬܘ، ܘܥܡܝܕܢ ܕܝ سياسة ܟܠܗ ܟܡܟܡܠ ܚܕܘܕܐ. ܐܡܐ ܠܝ ܕܘܩܐ ܚܪܘܝܐ ܠܘ ܥܡܝܕܢ ܡܝܩܘܡܐ ܬܚܬܡܝܢܝܬܐ ܚܘܣܬܝ؟ ܓܕܡܢܘ ܬܘܕܝ ܓܠܒܐ ܗܘܟܘ إمكانية ܐܘܟܐ ܓܠܒܐ ܡܝܡܝܘ 14 أيلول، ܦܐܫ 10 ܝܘܡ تقريباً، ܘܥܡܝܕܢ ܡܣܬܥܡܠ ܐܗ ܩܘܠܝܕܐ، ܟܠ ܩܘܠܘ ܡܝܡܝܘ، ܬܪܠܡܝ ܩܘܠܝܕܐ ܠܟ ܡܥܪܦܐ ܩܘܠܐ، ܒܣ ܠܟ ܡܥܪܦܐ، ܟܠ ܩܘܠܘ ܟܬܠܗ ܐܘ ܝܘܩܪܝܕܐ. ܐܝܢܐ ܩܡ ܦܬܟܪܝ ܕܘܒܢ ܐܗ ܩܘܠܬܐ، ܕܘܒܢ ܠܘ ܦܪܬܝ ܟܡ ܦܬܟܪܝ ܡܢ ܓܕܘܒܐ ܠܫܢܝܐ ܘܠܫܢܘ ܥܡܬܐ ܣܬܐ. طبعاً ܐܝܢܐ ܩܕ ܕܘܒܢ ܐܗ ܩܘܠܬܐ ܠܘ ܦܪܬܝ ܠܐ ܣܘܨܝܐܠ ܕܡܘܩܪܛ، ܟܬܝ ܐܘ ܦܪܬܝ ܪܒܐ ܙܬܪ ܟܒܐ ܡܬܪ، ܕܘܒܐ ܙܬܪ ܠܘ ܥܡܝܕܢ ܣܬܐ ܟܡܦܨܚܢܘ ܙܬܪ، ܐܝܢܐ ܩܕ ܕܘܒܢ ܠܘ ܦܪܬܝ ܒܣ ܐܘ ܡܝܡ ܟܠ ܡܕܐ ܡܣܬܥܡܠ ܐܗ ܚܩܬ ܟܬܠܗ ܕܝ ܕܡܘܩܪܛܘܬܐ ܡܣܬܥܡܠ ܐܘ ܩܘܠܬܐ. ܬܘܕܝ. ܦܪܓܢܐ ܡܝܩܪܐ، ܗܘܟܐ ܟܘܡܘܛܝܢܐ ܠܝ ܚܪܝܬܐ ܕܝ ܬܚܪܣܬܝܕܢ ܕܐܕܝܘܡܐ، ܬܘܕܝ ܠܡܝܩܪܐ ܝܠܡܙ ܟܪܝܡܘ، ܕܦܠܓ ܠܗ ܥܡܝܢܐ ܚܙܘܬܝܕܐ ܢܣܘܝܢܝܕܐ ܦܘܠܝܛܝܩܘܝܐ، ܘܟܘܒܢܘ ܟܪܝܘܬ ܒܝ ܚܪܝܬܐ ܒܣ ܕܡܕܥܪܢܘ ܠܡܢ ܕܘܒܝܬܘ ܐܗ ܩܘܠܬܟܘ ܗܘ، ܒܣ ܠܘ ܦܝܫܝܬܘ ܒܒܘܬܐ، ܚܘܕ ܡܠܐ ܡܝܩܪܐ ܝܠܡܙ، ܠܡܝܬܘ ܐܘ ܩܘܠܝܕܝ ܠܟܣܘܝ ܡܦܪܫܘܢܘ، ܒܝܠܗ ܟܣܘܝ ܡܦܪܫܘܢܘ، ܐܝܢܐ ܩܕ ܗܕ ܠܘ ܒܬܘ ܩܘܠܝܕܘܟ، ܐܘ ܩܘܠܐ ܕܓܝܪ ܢܘܫܐ ܓܡ ܩܪܪ ܐܥܠܘܟ ܐܠܗ ܚܝܕܘܟ. ܗܘܠ ܬܚܪܣܬܘ ܚܪܝܬܘ، ܬܘܕܝ ܠܟܘ، ܦܘܫܘ ܒܫܠܘܡܐ.